ಪೂಜೆಗೆ ಅನುಗ್ರಹ ಮಲ್ಪುಲೆ ಮಾತ ದೈವ ದೇವರಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ಪುಲೆ. ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ದೇವೋ ಮಹೇಶ್ವರಃ ಗುರುಃ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಗುರವೇ ನಮಃ ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಇಟ್ಟಿತ್ತಿನ ಪೂವರಿನ ಮಾತ ತಾರಾಯಿದ ಮೆತ್ತಿದ ಸ್ವಸ್ತಿಗೆ ಅಳ್ತೆ ಪಾಡ್ದು ಪಾಡ್ದೊಂಜಿ ದೇವರಿಗೆ ನಮಸ್ಕಾರ ಮಾಡ್ತೀವಿ. ಇಕ್ಲೆ ಮಾತ ನೆಲ ಮುಟ್ಟಿಟ್ಟು ನಮಸ್ಕಾರ ಮಾಡ್ತೀವಿ. ಇದೊಂಜಿ ಅಡ್ಡ ಬೋರ್ಡ ಕಾರು ಬಚ್ಚೇರ ಹಿರಿಯಾಕ್ಲು ಉಳ್ಳೇರ ಹಾಂ ಸರಿ ತೊಂದರೆ ಸರಿ ತೊಂದರೆ ಕೈ ಮುಗಿ. ಓಂ ಹ್ರೀಂ ಪರಮಾತ್ಮಾದ್ಯಶೇಷ ಗುರು ಪಾರಂಪರ್ಯಕ್ರಮೇಣ ಸ್ವಗುರುಪಾದಾಂಬುಜಂ ಯಾವತ್ತಾವತ್ ಪ್ರಣೋಮಿ ಆಸನಮಂತ್ರಸ್ಯ ಪೃಥಿವ್ಯಾಃ ಮೇರುಪೃಷ್ಠರ್ಷಿಃ ಸುತಲಂ ಛಂದಃ ಕೂರ್ಮೋ ದೇವತಾ ಆಧಾರಶಕ್ತಿಕಬಲಾಸರಾಜ ನಮಃ. ಆಸನೆ ವಿನಿಯೋಗಃ. ಪೃಥ್ವಿತ್ವಯಾ ಧೃತಾ ಲೋಕಾ ದೇವಿ ತ್ವಂ ವಿಷ್ಣುನಾ ಧೃತಾ ತ್ವಂಚ ಧಾರ್ಯಮಾನ್ ದೇವಿ ಪವಿತ್ರಂ ಗುರುಚಾಸನಂ ಕೂರ್ಮಾಸನಾಜ ನಮಃ. ಅಪಸರ್ಪಂತು ತೇ ಭೂತಾ ಜೇ ಭೂತಾ ಭೂಂ ಸಮಸ್ಥಿತಾಃ ಜೇ ಭೂತಾ ವಿಘ್ನಕರ್ತಾರಸ್ತೇನ ಶಂತು ಶಿವಾಜ್ಞಯಾ. ತೀಕ್ಷತಮುಷ್ಟ್ರಮಃ ಕಾಯಕಲ್ಪಾಂತದಹನೋಪಮ ಭೈರವಾಜ ನಮಸ್ತುಭ್ಯಮನುಜ್ಞಾಂ ದಾತುಮರ್ಹಸೆ. ಅಪಕ್ರಾವಂತು ಭೂತಾದ್ಯಾः ಸರ್ವೇ ತೇ ಭೂಮಿಭಾರಕಾः ಸರ್ವೇಷಾಮವಿರೋಧೇನ ಬ್ರಹ್ಮಕರ್ಮ ಸಮಾರಭೆ. ಓಂ ಕ್ಷಂ ರಂ ಳಂ ಯಂ ಅಸ್ತ್ರಾಯ ಭಟ್. ಓಂ ಗುಂಗುರುಭ್ಯೋ ನಮಃ ಗಂಗಣಪತಯೇ ನಮಃ ದುಂದುರ್ಗಾಯೈ ನಮಃ ಕ್ಷಂ ಕ್ಷೇತ್ರಪಾಲಾಯ ನಮಃ ಸಂಸರಸ್ವತ್ಯೈ ನಮಃ ಪಂಪರಮಾತ್ಮನೇ ನಮಃ. ಪ್ರಣವಸ್ಯ ಪರಬ್ರಹ್ಮರ್ಷಿ ದೈವೇ ಗಾಯತ್ರಿ ಛಂದಃ ಪರಬ್ರಹ್ಮ ಪರಮಾತ್ಮಾ ದೇವತಾ ಪ್ರಾಣಾಯಾಮೇ ವಿನಿಯೋಗಃ. ಓಂ ಭೂಃ ಓಂ ಭುವಃ ಓಂ ಸ್ವಃ ಓಂ ಮಹಃ ಓಂ ಜನಃ ಓಂ ತಪಃ ಓಂ ಸತ್ಯಂ. ಓಂ ಓಂ ನಮೋ ನಾರಾಯಣಾಯ. ಗಂಗಾಜ್ಞಾ ಸರ್ವೇ ತೀರ್ಥಾಃ ಸನ್ನಿಹಿತಾಃ ಸಂತು. ಶ್ರೀಗಂಗೆ ಶ್ರೀಭಾಗೀರಥಿ. ಓಂ ತಚ್ಛಂಯೋರಾವೃಣೀಮಹೇ ಗಾತುಂ ಯಜ್ಞಾಯ ಗಾತುಂ ಯಜ್ಞಪತಯೇ ದೈವೇ ಸ್ವಸ್ತಿರಸ್ತು ನಃ ಸ್ವಸ್ತಿರ್ಮಾನುಷೇಭ್ಯಃ. ಊರ್ಧ್ವಂಜಿಗಾತು ಭೇಷಜಂ ಶನ್ನೋ ಅಸ್ತುದ್ವಿಪದೇ ಶಂಚತುಷ್ಪದೇ. ಓಂ ಶಾಂತಿಃ ಶಾಂತಿಃ ಶಾಂತಿಃ. ಆತ್ಮಶರೀರಶುದ್ಧಿರಸ್ತು. ತುಳಸಿ ಕೈ ಮುಚ್ಚಿ. ಕಲಶಸ್ಯ ಮುಖೇ ವಿಷ್ಣುಃ ಕಂಠೇ ರುದ್ರಃ ಸಮಾಶ್ರಿತಃ ಮೂಲೆ ತತ್ರ ಸ್ಥಿತೋ ಬ್ರಹ್ಮ ಮಧ್ಯೆ ಮಾತೃಗಣಾಃ ಸ್ಮೃತಾಃ. ಕುಕ್ಷೌ ತು ಸಾಗರಾಃ ಸರ್ವೇ ಸಪ್ತದ್ವೀಪಾ ವಸುಂಧರಾ ಋಗ್ವೇದೋಥ ಯಜುರ್ವೇದಃ ಸಾಮವೇದೋ ಹ್ಯಥರ್ವಣಃ ಅಂಗೈಶ್ಚ ಸಹಿತಾಃ ಸರ್ವೇ ಕಲಶಂ ತು ಸಮಾಶ್ರಿತಾಃ. ಅತ್ರ ಗಾಯತ್ರೇ ಸಾವಿತ್ರೇ ಶಾಂತಿಃ ಪುಷ್ಟಿಕರೀ ತಥಾ ಆಯಾಂತು ಮಮ ದೇಹಸ್ಯ ದುರಿತಕ್ಷಯಕಾರಕಾಃ. ಸರ್ವೇ ಸಮುದ್ರಾಃ ಸರಿತಸ್ತೀರ್ಥಾನಿ ಜಲದಾನದಾಃ. ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಗಂಗಾದ್ಯಾಃ ಸರ್ವೇ ತೀರ್ಥಾಃ ಸನ್ನಿಹಿತಾಃ ಸಂತು. ಕಲಶದೇವತಾಭ್ಯೋ ನಮಃ. ಧ್ಯಾನಾವಾಹನಾದಿ ಸರ್ವೋಪಚಾರ ಪೂಜಾ ಸಮರ್ಪಯಾಮಿ. ಆ ಗ್ಲಾಸ್ ತೆಗೆದಿದೆ, ಕೈ ಮುಗಿಲೆ. ಮಹಾಗಣಪತಿ ದೇವರನ್ನ ಮನಸ್ಸಲ್ಲಿ ಪ್ರಾರ್ಥನೆ ಮಾಡ್ತೀನಿ. ಇನ್ನಿಡ್ದು ಎಲ್ಲೆ ಮುಟ್ಟ ಮಳ್ಪುನಂಚಿತ್ತಿನ ಮಾತ ಆ ದೈವದ ಕಾರ್ಯ ದೇವರನ ಕಾರ್ಯ ಇನ್ನು ಮಾತ ನಿರ್ವಿಘ್ನವಾದ ಪೊರ್ಲುಡು ಅಂದ ಚಂದವಾದ ಆಗುಡು ಗಣಪತಿ ದೇವರು ಮಾತ ಕಾರ್ಯಕ್ರಮ ಪೊರ್ಲುಡು ನೆರವೇರಿಸಾದ ಗುರು ಪ್ರಾರ್ಥನೆ ಮಾಡ್ತೀವಿ. ಅಥ ಗಣೇಶಾದೀನ್ ಪ್ರಾರ್ಥಯೇತ. ಸುಮುಖಶ್ಚೈಕದಂತಶ್ಚ ಕಪಿಲೋ ಗಜಕರ್ಣಕಃ ಲಂಬೋದರಶ್ಚ ವಿಕಟೋ ವಿಘ್ನರಾಜೋ ಗಣಾಧಿಪಃ ಧೂಮ್ರಕೇತುರ್ಗಣಾಧ್ಯಕ್ಷಃ ಫಾಲಚಂದ್ರೋ ಗಜಾನನಃ. ದ್ವಾದಶೈತಾನಿ ನಾಮಾನಿ ಯಃ ಪಠೇತ್ ಶೃಣುಯಾದಪಿ ವಿದ್ಯಾರಂಭೆ ವಿವಾಹೇ ಚ ಪ್ರವೇಶೇ ನಿರ್ಗಮೇ ತಥಾ ಸಂಗ್ರಾಮೇ ಸರ್ವಕಾರ್ಯೇಷು ವಿಘ್ನಸ್ತಸ್ಯ ನ ಜಾಯತೆ. ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇತ್ ಸರ್ವವಿಘ್ನೋಪಶಾಂತಯೇ. ಅಭೀಪ್ಸಿತಾರ್ಥಸಿದ್ಧ್ಯರ್ಥಂ ಪೂಜಿತೋ ಯಸ್ಸುರೈರಪಿ ಸರ್ವವಿಘ್ನಚ್ಛಿದೇ ತಸ್ಮೈ ಗಣಾಧಿಪತಯೇ ನಮಃ. ಸರ್ವೇಷು ಕಾಲೇಷು ಸಮಸ್ತದೇಶೇಷು ವಿಶೇಷಕಾರ್ಯೇಷು ತಥೇಶ್ವರೇಶ್ವರಃ ಸರ್ವಸ್ವರೂಪೇ ಭಗವಾನ್ ನಾತಿರ್ಮಮಾಸ್ತು ಮಾಂಗಲ್ಯಾಭಿವೃದ್ಧಯೇ ಹರಿಃ. ಯತ್ರ ಯೋಗೇಶ್ವರಃ ಕೃಷ್ಣೋ ಯತ್ರ ಪಾರ್ಥೋ ಧನುರ್ಧರಃ ತತ್ರ ಶ್ರೀರ್ವಿಜಯೋ ಭೂತಿರ್ಧ್ರುವ ನೇತಿರ್ಮತಿರ್ಮಮ. ಅನನ್ಯಾಶ್ಚಿಂತಯಂತೋ ಮಾಂ ಯೇ ಜನಾಃ ಪರ್ಯುಪಾಸತೆ ತೇಷಾಂ ನಿತ್ಯಾಮಿಸ್ತ್ರಿಭುವನೇಶ್ವರಾಃ. ದೇವಾದಿಶಂತು ನಃ ಸಿದ್ಧಿಂ ಬ್ರಹ್ಮೇಶಾನ ಜನಾರ್ದನಾಃ. ಸರ್ವದಾ ಸರ್ವಕಾರ್ಯೇಷು ನಾಸ್ತಿ ತೇಷಾಮಮಂಗಲಂ ಯೇಷಾಂ ಹೃದಯಸ್ಥೋ ಭಗವಾನ್ ಮಂಗಲಾಯತನಂ ಹರಿಃ. मङ्गलं भगवान् विष्णुर्मङ्गलं मधुसूदनः मङ्गलं पुण्डरीकाक्षो मङ्गलं गरुडध्वजः सर्वमङ्गलदातारु पार्वती परमेश्वरो गणेशस्कन्दसंयुक्तो वन्दे वाञ्छितसिद्धये। यः शिवो नाम रूपाभ्यां या देवी सर्वमङ्गला तयोः संस्मरणात् पुंसां सर्वतो जयमङ्गलं। तदेव लग्नं सुदिनं तदेव ताराबलं चन्द्रबलं तदेव विद्याबलं दैवबलं तदेव लक्ष्मीपते तेऽङ्घ्रियुगं स्मरामि। ॐ लक्ष्मीनारायणाभ्यां नमः। ॐ सीतारामाभ्यां नमः। ॐ उमामहेश्वराभ्यां नमः। ॐ वाणी हिरण्यगर्भाभ्यां नमः। ॐ शचे पुरन्दराभ्यां नमः। ॐ अरुन्धते वसिष्ठाभ्यां नमः। ॐ दुर्गायै नमः। गणपतये नमः। ॐ क्षेत्रपालाय नमः। वास्तुपुरुषाय नमः। मातृभ्यो नमः। पितृभ्यो नमः। आचार्येभ्यो नमः। ॐ ग्रामाधिदेवताभ्यो नमः। इष्टदेवताभ्यो नमः। कुलदेवताभ्यो नमः। सर्वेभ्यो देवेभ्यो नमः। सर्वेभ्यो ब्राह्मणेभ्यो नमः। श्रीमद्भगवद्बोधायनाचार्येभ्यो नमः। सुमुहूर्तोऽस्तु भवन्तो ब्रुवन्तो सुमुहूर्तोऽस्तु। ॐ देवीं वाचमजनेन्त देवाः तां विश्वरूपाः पशवो वदन्ते सा नो मन्त्रेषमूर्जन्दुहानाधेनुर्वागस्मानुपसुष्टुतयितु ನೆಲಮುಟ್ಟುದು ಗಣಪತಿ ದೇವರನ್ನ ಪಾದ ಅಂದು ಭಾವನೆ ಮಾಡ್ತದ್ದು ನಮಸ್ಕಾರ ಮಾಡ್ತದೆ. ಓಂ ಭಾಗಧೇಜೇ ನೈವೈದಂ ವೃಣಯತೆ ಬ್ರಾಹ್ಮಣ ಆರುಷೇಯ ಉದ್ಧರೇತ್ ಬ್ರಾಹ್ಮಣೋ ವೈ ಸರ್ವಾ ದೇವತಾ ಆಹ ಸರ್ವಾಭಿರೇವೈನಂ ದೇವತಾಭಿರುದ್ಧರತೆ ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ. ಉತ್ತರೋತ್ತರಾಭಿವೃದ್ಧಿರಸ್ತು. शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये श्री विघ्नेश्वराय नमः। अद्य क्रोधिनाम संवत्सरस्य उत्तरायणे वसन्तऋतौ चैत्रमासे कृष्णपक्षे नवम्यां तिथौ बृहस्पतिवासरयुक्तायां शुभयोग शुभकरण शुभवार शुभतिथि शुभनक्षत्रयुक्तायाम् एवं गुणविशेषण विशिष्टायां शुभतिथौ श्वः करिष्यमाण दैवालय प्रवेशांगत्वेन अद्य सप्तशुद्धिं करिष्ये. ಒಂಜಿ ಇಲ್ಲನ್ನು ಕಟ್ಟಂಡ ಒಂಜಿ ದೈವಾಲಯ ನಿರ್ಮಾಣ ಮಳ್ತಂಡ ಆ ದೈವಾಲಯ ನಿರ್ಮಾಣ ಮಣ್ಪುನ ದುಂಬು ಈ ಮಣ್ಣಿಗೆ ಏಳು ಬಗೆತ್ತ ಶುದ್ಧಿ ಕಾರ್ಯನ ಮಳ್ಪೋಡು ಒಂದು ಅವು ಅಣ್ಣೇರ್ನಕ್ಲೆ ಇತ್ತದು ಆ ಏಳು ಬಗೆತ್ತ ಶುದ್ಧಿ ಕಾರ್ಯನ ಮಳ್ಪೋಡು ಒಂದು ದಾಯ್ತ ಮಾತ ಅಂದು ಕೇಂಡ ಶುರುಕು ಖನನಂ ಭೂಮಿನ ಮಂತ್ರ ಪುರಸ್ಸರವಾದ ಐಕ ಪೂಜೆ ಮಾಡ್ತದೆ ಗರಿಪೋಡು ಒಂದು ಲೆಕ್ಕ ಅವು ಒಂಜನೇ ಶುದ್ಧಿ. ಬುಕ್ಕ ಹರಣಂ ಈ ಮಣ್ಣನ್ನು ಸಮತಟ್ಟು ಮಳ್ಪೋಡು ಅವು ಎರಡನೇ ಶುದ್ಧಿ. ಮೂಜನೇ ಶುದ್ಧಿ ದಾಹಹ ಈ ಮಣ್ಣಡು ಬೋರ್ಚಾಯಿನ ವಸ್ತುದಾಯ್ತು ಐನು ಸೂಪಾಡ್ದು ಗೊತ್ತಾಗೋಡು ಒಂದು ಲೆಕ್ಕ ಅವು ಮೂಜನೇ ಶುದ್ಧಿ. ನಾಲ್ನೇ ಶುದ್ಧಿ ಪೂರಣಂ ಹೊಸ ಮಣ್ಣನ್ನು ಈ ಜಾಗೆಗೆ ಪಾಡೋಡು ಒಂದು ಲೆಕ್ಕ ಅವು ನಾಲ್ನೇ ಶುದ್ಧಿ. ಐದನೇ ಶುದ್ಧಿ ಗೋನಿವಾಸನಂ ಪೆತ್ತ ಕಂಜಿಗೆ ಈ ಮಣ್ಣಡು ಪೂಜೆ ಮಳ್ಪೋಡು ಒಂದು ಲೆಕ್ಕ. ಆಜನೇ ಶುದ್ಧಿ ಮಂತ್ರ ಕಲ್ತನಂಚಿತ್ತನ ಅಣ್ಣೇರನಕ್ಲೆಗೆ ಈ ಮಣ್ಣಿಡು ಒಣಸು ಕೊಡುವುದು ಒಂದು ಲೆಕ್ಕ ಅವು ಆಜನೇ ಶುದ್ಧಿ. ಏಳನೇ ಶುದ್ಧಿ ಪಂಚಗವ್ಯ ಪಂಡ ಗೋಮೂತ್ರ ಗೋಮಯ ಅಂಚನೆ ಪೇರು ಕೊಜಪ್ಪು ನೈ ಐನು ಬಗೆ ಪಾಡ್ದು ಒಂಜಿ ತೀರ್ಥ ಮಳ್ಪೋಡು ಆ ತೀರ್ಥನ ಈ ಜಾಗೆಗೆ ಮಾತ್ರ ತಳಿಪೋಡು ಒಂದು ಏಳು ಬಗೆತ್ತ ಶುದ್ಧಿ ಕಾರ್ಯನ ಮಳ್ತನ ಬುಕ್ಕನೆ ಪಂಚಾಂಗ ಪಾಡೋಡು ಬುಕ್ಕ ಈ ಇಲ್ಲನ್ನು ನಿರ್ಮಾಣ ಮಳ್ಪೋಡು ಒಂದು ಲೆಕ್ಕ. ಇನ್ನು ದುಂಬು ನಮ್ಮ ಮಳ್ತ ಇಚ್ಛೆ ಎಲ್ಲ ಒಕ್ಕೆಲಿಂದ ಇನ್ನಿತ್ತ ದಿನ ನಮ್ಮ ಭೂಮಿಗೆ ಆ ಏಳು ಬಗೆತ್ತ ಶುದ್ಧಿ ಕಾರ್ಯ ನಿತ್ಯ ಮಳ್ಪೋದು. ಕತ್ತಿ ಪತ್ವ ಒಂಜಿನೇ ಶುದ್ಧಿ ಆ ಮಣ್ಣನ್ನು ಇಂಚ ಗರಿಪುಲೆ ಮೂಜಿಸರ್ ಖನನಂ ಸರಿ ಕತ್ತಿ ಮುಳುದಿದೆ ಒಂಜಿನೇ ಶುದ್ಧಿ ಅಂಡು. ಎರಡನೇ ಶುದ್ಧಿ ಹರಣಂ ಆ ಮಣ್ಣನ್ನು ಸಮತಟ್ಟು ಮಳ್ಪೋಡು ಒಂದು ಪದೆರಳೆ ಕೈಟ್ ಇಂಚ ರಡ್ಡು ಶುದ್ಧಿ ಅಂಡು. ಮೂಜಿನೇ ಶುದ್ಧಿ ಆ ಮಣ್ಣನ್ನು ಪೊತ್ತಾಬಿಡು ಒಂದು ಲೆಕ್ಕ ಹಿಂದೆ ಆ ಮಣ್ಣದ ಮಿತ್ತದಿ ಸರಿ ಮೂಜಿ ಶುದ್ಧಿ ಆಂಡು. ನಾಲ್ನೇ ಶುದ್ಧಿ ಹೊಸ ಮಣ್ಣನ್ನು ಆ ಜಾಗೆಗೆ ಪಾಡೋಡು ಒಂದು ಲೆಕ್ಕ ಪನೀತದಿತ್ತದು ನಡುಕು ಪಾಡ್ಲೆ ನಾಲು ಶುದ್ಧಿ ಆಂಡು. ಐದನೇ ಶುದ್ಧಿ ಪೆತ್ತ ಕಂಜಿಗೆ ಪೂಜೆ ಮಾಡ್ಬೋದು ಗಂಧ ಮಾಡಲಿ ಎಂಜಿಲ ಪನೀತ ಈ ಥರ ಬ್ರೆಡ್ ಪೆತ್ತ ಕಂಜಿಗೆ ಗಂಧ ಬೊಟ್ಟು ಮಾಡಿ. गन्धद्वारान्दुराधर्षान् नित्यपुष्टाङ्गतीक्ष्णीं ईश्वरीकं सर्वभूतादान्तामिहोपह्वये श्रियं सवत्सगोमात्रे नमः. गन्धं समर्पयामि. कुङ्कुम पाड्ले. कुङ्कुमं कामदं दिव्यं कामिनी कामसन्निभं कुङ्कुमेनार्चिते देवि सौभाग्यार्थं प्रगृह्यतां सवत्सगोमात्रे नमः. कुङ्कुमं समर्पयामि. अक्षते पाड्ले. सवत्सगोमात्रे नमः. अक्षतां समर्पयामि. सवत्सगोमात्रे नमः. ಪೆತ್ತ ಕಂಜಿಗೆ ಪೂ ಪಾಡ್ಲೆ ಪುಷ್ಪಂ ಸಮರ್ಪಯಾಮಿ. ಕೆಕ್ಕಲಿಗ ಪಾಡಿಯರ ಮಾಲೆ ಉಂಡ ಕಾಕಡ ಸೇವಂತಿಗೆ ಊಲವು ಸವತ್ಸ ಗೋಮಾತ್ರೇ ನಮಃ. ಪುಷ್ಪಂ ಸಮರ್ಪಯಾಮಿ ಧೂಪಮಾಘ್ರಾಪಯಾಮಿ. ಊದುಬತ್ತಿ ಪೆತ್ತ ಕಂಜಿಗೆ ತೋಜಾಲೆ. ಓಂ ಆಗಾವೋ ಅಗ್ಮನ್ನುತ ಭದ್ರಮಕ್ರನ್ ಸೀತಂತು ಗೋಷ್ಠೇ ರಣಯಂತ್ವಸ್ಮೇ ಪ್ರಜಾಪತಿಃ ಪುರುರೂಪ ಇಹ ಸ್ಯುಃ ಇಂದ್ರಾಯ ಪೂರ್ವೀರುಷಸೋ ದುಹಾನಾಃ ಇಂದ್ರೋ ಯಜ್ವನೆ ಪ್ರಣತೆ ಚ ಶಿಕ್ಷತೆ ಉಪೇ ಭೂಯೋ ಭೂಯೋ ರಯಮಿತಸ್ಯ ವರ್ಧಯನ್ ಅಭಿನ್ನೆ ಖಿಲ್ಲೆ ನಿದಧಾತಿ ದೇವಯುಂ ಇಂದೆ ನತಾನ ಶಂತಿ ನದಭಾತಿ ತಸ್ಕರಃ ನೈನಾ ಅಮಿತ್ರೋ ವ್ಯಧಿರಾದಧರ್ಷತಿ ದೇವಾಗಶ್ಚಯಾಭಿರ್ಯಜತೆ ದದಾತಿ ಚ ಜೋಗಿತ್ತ ಮಾಲೆ ಮಾಡ್ಕೊಡ್ಚಿ ಆಡ್ನ ಬುಕ್ಕ ಮಾಲೆ ಮಾಡ್ಕೊಲೆ ಕಾಟೋ ಅಶ್ನುತೆ ನ ಸಗ್ಗಸ್ಕೃತತ್ರಮುಪಯಂತಿ ಗುರುಗಾಯಮಭಯಂ ತಸ್ಯ ತಾ ಅನು गावो मर्त्यस्य विचरन्ति यज्वनः गावो भगो गाव इन्द्रो मे अच्छात् गावः सोमस्य प्रथमस्य भक्षः इमाया गावस्य जनास इन्द्रः इच्छामि धृता मनसा चिदिन्द्रम् यूयं गावो मेदयथा कृशं चित् अश्लीलं चित् कृणुथा सुप्रतीकं भद्रं गृहं कृणुथ भद्रवाचः बृहद्वो वय उच्यते सभासु पाल मण्टद कोर्ले सूयवसगं रुषन्तेः शुद्धा अपस्सु प्रपाणे पिबन्तेः आवस्तेन ईशतमाघशकुंसः परिवो हेते रुद्रस्य वृञ्जात् उपेदमुपवर्जनम् आसुघोषोपपृच्छताम् उपर्षभस्य रेतसि उपेन्द्र तव वीर्ये मङ्गलनीराजनं करिष्ये. लक्कदुन्तुले आरती हाकुं ಕೈ ಮುಗಿಲೆ. समत्सगोमात्रे नमः. मङ्गलनीराजनं करिष्ये. ॐ हिरण्यपात्रं मधो पूर्णं ददाति मदव्योसानीति सदा ब्रह्मण उपहरति. यो वेदादौ स्वरः प्रोक्तो वेदान्ते च प्रतिष्ठितः तस्य प्रकृतिलेनस्य यः परः स महेश्वरः. कंजिಗೆ ಒಂಜಿ ಪ್ರದಕ್ಷಿಣೆ ಬಲ್ಲೆ ಸುತ್ತು ಬಲ್ಲೆ. यानि कानि च पापानि जन्मान्तरकृतानि च तानि तानि विनश्यन्ति प्रदक्षिण पदे पदे. प्रदक्षिणं समर्पयामि. श्रद्धां मेधां यशः प्रज्ञां विद्यां बुद्धिं श्रियं बलम् आयुष्यं तेज आरोग्यं देहि मे परमेश्वरी. ಕೈ ಮುಗಿಲೆ. ಎಲ್ಲದ ಶುಭ ಲಗ್ನಡು ಶುಭ ಮುಹೂರ್ತಡು ಈ ಮಣ್ಣು ನಮ್ಮ ಇಲ್ಲೊಕ್ಕೆಲ್ಲ ಮಳ್ತದ ಆ ದೈವ ಪ್ರತಿಷ್ಠೆನ ಶುಭಗಳಿಗೇಡು ಮಳ್ತೆರುಳ್ಳ ಐಕ್ ಗೋಮಾತೆನ ಪೂರ್ಣ ಅನುಗ್ರಹ ಪ್ರಾಪ್ತಿಯಾಗುವುದು. ಪ್ರತ್ಯಕ್ಷವಾದ ಕಣ್ಣಿಗೆ ತೋಜಿನಂಚಿತ್ತಿನ ದೇವಿರು ಪಂಡ ಗೋಮಾತೆ ಚಲಿಸುವ ದೇವಾಲಯ ಅಂದು ಪಂಟೇರು. ಅಂಚಿನ ಗೋಮಾತೆಗೆ ಇತ್ತೆ ಆರತಿ ಮಾತ ಮಾಡ್ತದೆ, ಪುಷ್ಪ ಪೂಜೆನ ಮಾಡ್ತದೆ, ತಿನಿಯಾರ ಕೊರದು ನಮ್ಮ ಪೂಜೆ ಮಾಡ್ತದ. 33 ಕೋಟಿ ದೇವರಿಗೆ ಪೂಜೆ ಮಾಡ್ತನಂಚಿತನ ಫಲ ನಂಗೆ ತಿಕ್ಕೋಡು. ಎಲ್ಲದ ಆ ದೈವ ಪ್ರತಿಷ್ಠೆದ ಮುಹೂರ್ತದ ಒವೇ ಒಂಜಿ ತೊಂದರೆ ಬರಂದೆಕ್ಕ ಎಡ್ಡೆ ಲಗ್ನಡು ಎಡ್ಡೆ ಮುಹೂರ್ತಡು ಪ್ರತಿಷ್ಠೆ ಮಳ್ಪುನಂಚಿತನ ಯೋಗ ಭಾಗ್ಯನ ಕುಟುಂಬದಕ್ಲೆಗೆ ಅನುಗ್ರಹ ಮಳ್ಪೋಡು ಒಂದು ಪ್ರಾರ್ಥನೆ ಮಳ್ತದ. ಕೈಟಿತ್ತಿನ ಪೂರ್ಣ ಅರಿನ ಪೆತ್ತದ ಮಿತ್ತು ಪಾಡ್ದು ಒಂಜಿ ನಮಸ್ಕಾರ ಮಳ್ಪು. ಪ್ರದಕ್ಷಿಣಂ ಸಮರ್ಪಯಾಮಿ. ನಮಸ್ಕಾರಂ ಸಮರ್ಪಯಾಮಿ. ಸರ್ವೋಪಚಾರ ಪೂಜಾ ಸಮರ್ಪಯಾಮಿ. ಯಸ್ಯ ಸ್ಮೃತ್ಯಾ ಚ ನಾಮೂರ್ತ್ಯಾ ಪೂಜಾ ಯಜ್ಞಕ್ರಿಯಾದಿಷು ನ್ಯೂನಂ ಸಂಪೂರ್ಣತಾಂ ಯಾತಿ ಸದ್ಯೋ ವಂದೇ ತಮಚ್ಯುತಂ. ಅನೇನ ಗೋಪೂಜಾ ಕರ್ಮಣ ಶ್ರೀ ಪರಮೇಶ್ವರ ಪ್ರೀಯತಾಂ. ಓಂ ತತ್ಸತ್. ಸೇವಂತಿಗೆ ತೀರ್ಥ ಬೂರು ಪೆತ್ತಗೆ ಪಾಡ ಗಣ ರಡ್ಡೆ ದೇತೋ ಹಿಂಗೆ ಎಸಳೆ ಎಸಳೆ ಮಳ್ಪು ಎರಡಾಂಡ ಕೊರಲೆ ಪ್ರಸಾದ ಹರೇಕ ದೀಲೆ. ಯಾಂತು ದೇವಗಣಾಃ ಸರ್ವೇ ಪೂಜಾಂ ಆದಾಯ ಮತ್ಕೃತಾಂ ಸಿದ್ಧಿಂ ದತ್ವಾ ತು ವಿಪುಲಾಂ ಪುನರಾಗಮನಾಯ ಚ ಆವಾಹಿತ ದೇವತಾಃ ಯಥಾಸ್ಥಾನಮುದ್ವಾಸಯಾಮಿ. ಎರಡಾಂಡ ಕೊರಲೆ ಏರಿಂಚೆ ಬಲ್ಲಿ. Yeah. ಪೆತ್ತ ಕಂಜಿಗೆ ಪೂಜೆ ಅಂಡು ಈ ಮಣ್ಣಿಗಿತ್ತ ಐನು ಬಗೆತ್ತ ಶುದ್ಧಿ ಅಂಡು ಅಂದರೆ ಆದಿನ ಶುದ್ಧಿ ಮಂತ್ರ ಕಲ್ತನಂಚಿತ್ತನ ಅಣ್ಣೇರ್ ಮಂಡು ಈ ಮಣ್ಣಿಗೆ ಒಣಸು ಕೊರಡು ಒಂದು ಲೆಕ್ಕ. ಇತ್ತೆಗಿರು ಒಣಸು ಕೊರಂಡ ಇಂಟ್ರೆಗೆ ಪೂಜೆಯನ್ನು ಮಂಡು ಬೇರೆ ಅಂತ ಕುಕ್ಕ ಒಣಸು ಒಂದು ಲೆಕ್ಕ. ಇತ್ತೆ ಆ ಒಂದು ಶಾಸ್ತ್ರಗೆ ಬೋಡಾದು ಒಂದೊಂದು ಪರಂದು ಒಣಸದ ಬಾಬ್ತು ಕಾಣಿಕೆಯಿಂದ ಕೊರಡು ಅದು. ಆಜಿ ಬಗೆತ್ತ ಶುದ್ಧಿ ಈ ಮಣ್ಣಿಗೆ ನಮೈತೆ ಮಳ್ತದಾಂಡು. ಏಳನೇ ಶುದ್ಧಿ ಪಂಚಗವ್ಯ ತೀರ್ಥನ ತಳಿತದ ಈ ಜಾಗಿನ ಶುದ್ಧ ಮಳ್ಪೋಡು ಒಂದು ಲೆಕ್ಕ. ಅವೇ ಮೆಲ್ಲ ಜಾಗಟೆ ಶಬ್ದ ಮಳ್ತೊಂದು ಎನ್ನೊಟ್ಟಿಗೂ ಬರುಡು ಇಲ್ಲಿನ ಮಾತ ಶುದ್ಧ ಮಳ್ಪುಗ. सप्तसागराः एते त्वामभिषिञ्चन्तु सर्वकाम्यार्थसिद्धये। सूर्यादयो ग्रहाः सर्वे साधि प्रत्यधिदेवताः पृथिव्यादीनि भूतानि विघ्नो दुर्गादयस्तथा सर्वे त्वामभिषिञ्चन्तु सर्वकाम्यार्थसिद्धये। ॐ शान्तिः शान्तिः शान्तिः। शरीर शुद्धाय पंचगव्य तीर्थन पर यद्भगस्तगतं पापं देहे तिष्ठति तावके राशनं पंचगव्यस्य दहत्यग्निर्वेन्धनम् इति प्राश्य। सर्वविघ्नोपशान्तये क्रोधिनाम संवत्सरे उत्तरायणे वसन्तऋतौ चैत्रमासे कृष्णपक्षे अद्य नवम्यां तिथौ बृहस्पतिवासरयुक्तायां शुभयोगशुभकरणशुभवारशुभतिथि शुभनक्षत्रयुक्तायां एवं गुणविशेषणविशिष्टायां शुभतिथौ करिष्यमाण राक्षोघ्नहवन वास्तुपूजाङ्गतया विहितं स्वस्ति पूजाः वाचनं करिष्ये। निर्विघ्नता सिद्ध्यर्थं गणपतिपूजां करिष्ये। ॐ गणानां गणपतिं भवामहे कविं कवीनामुपमश्रवस्तमं ज्येष्ठराजं ब्रह्मणां ब्रह्मणस्पत आदशृण्वन्नोतिभस्येतसादरं श्रीविघ्नेश्वराय नमः। ध्यानं समर्पयामि। ॐ भूः गणपतिमावाहयामि। ॐ भुवः गणपतिमावाहयामि। ॐ स्वः गणपतिमावाहयामि। ॐ भूर्भुवः स्वः गणपतिमावाहयामि। द्वादशनाम पूजां करिष्ये। ॐ सुमुखाय नमः। ॐ एकदन्ताय नमः। ॐ कपिलाय नमः। ॐ गजकर्णकाय नमः। ॐ लंबोदराय नमः। ॐ विकटाय नमः। ॐ विघ्नराजाय नमः। ॐ गणाधिपाय नमः। ॐ धूम्रकेतवे नमः। ॐ गणाध्यक्षाय नमः। ॐ भालचन्द्राय नमः। ॐ गजाननाय नमः। श्रीमहागणपतये नमः। नाम पूजां समर्पयामि। एकदन्ताय विद्महे वक्रतुण्डाय धीमहि तन्नो दन्तिः प्रचोदयात्। पाद्यं समर्पयामि। अर्घ्यं समर्पयामि। आचमनीयं समर्पयामि। स्नानं समर्पयामि। वस्त्रं उपवीतं समर्पयामि। आभरणं समर्पयामि। गन्धं समर्पयामि। अक्षतान् समर्पयामि। पुष्पाणि समर्पयामि। धूपमाघ्रापयामि। दीपं दर्शयामि। भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो न प्रचोदयात्। अमृतविभवार्तं सत्येन परिषिञ्चामि गणपतिरम्भाफलं निवेदयामि। तत्सदमृतमस्तु अमृतो वस्त्रनमसे स्वाहा। ॐ प्राणाय स्वाहा। ॐ अपानाय स्वाहा। ॐ ज्ञानाय स्वाहा। ॐ दानाय स्वाहा। ॐ समानाय स्वाहा। ॐ ब्रह्मणे स्वाहा। गङ्गणपतये नमः। समर्पितनैवेद्यं विसर्जयामि। अमृताभिधानमसि स्वाहा। गणपतये नमः। तृप्तिरस्तु। नैवेद्यं समर्पयामि। ताम्बूलं समर्पयामि। नीराजनं समर्पयामि। मन्त्रपुष्पं समर्पयामि। प्रदक्षिणनमस्कारादि। वक्रतुण्डमहाकाय कोटिसूर्यसमप्रभा अविघ्नं कुरु मे देवा सर्वकार्येषु सर्वदा। गणपतये नमः। प्रार्थनादि सर्वोपचार पूजा समर्पयामि। ॐ क्षेत्रस्य पतिना वयगुंहितेनेव जयामसि। कामश्वं पोषयत्मासनो मृडातीदृशे। क्षेत्रस्य पते मधुमन्तमोर्मिन्धेनुरिवपयो अस्मासु धुक्ष्म मधुश्च्युतं घृतमिव सुपूतमृतस्य नः पतयो। क्षेत्रबालाय नमः। ॐ वास्तो ओष्पते प्रतजानीह्यस्मान् स्वावेशो अनमीवो भवानः। यत्ते महे प्रतितन्नो जुषस्व शन्न एधि द्विपदेशं चतुष्पदे। वास्तो ओष्पते शक्मया सकं सदा ते सक्षेम हिरण्मया गातुमत्या। आवह क्षेम उतयो देवरन्नो यूयं पात स्वस्तिभिः सदा नः। अमीवः वास्तो ओष्पते विश्वारूपाण्याभिषन् सखा सुषेव एधिनः इत्यक्षतपुञ्जेषु फलताम्बूलानि निक्षिप्य। ॐ हिरण्यगर्भः समवर्तताग्रे भूतस्य जातः प्रतिरेक आसीत्। सदाधार पृथिवीं माङ्गस्मै देवाय सुवर्णपुष्पदक्षिणां समर्पयामि। अथ शान्त्यर्थं पुष्ट्यर्थं दुष्ट्यर्थं वृद्ध्यर्थं च ब्राह्मणैः सह स्वस्ति पुण्याः वाचनं करिष्ये। भूमिं स्पृशेत्। ॐ महीद्यौः पृथिवी च न इमं यज्ञं विविक्षतां विपतान्नो भरीमभिः। ओषधयः संवदन्ते सोमेन सह राज्ञा। यस्मै करोति ब्राह्मणस्तकं राजन् पारयामसि। आजिघ्रकलशं ह्यरुधारापयस्वत्यात्मा विशन्तिन्दवः समुद्रमिव सिन्धवः सामा सहस्र आभज प्रजया पशुभिः सह पुनर्मा विशताद्रैः। तन्तुं तन्वन्दरसो भानुमन्विः ज्योतिष्पतः पथो रक्षधिया कृतान्। अनुर्वणं वयत जोगवामपोमदुर्भवजनया दैव्यञ्जनम्। इमं मे गङ्गे यमुने सरस्वति शुतद्रस्तोमकं सजदा परुष्णिया। असग्नया मरुद्वृधे वितस्तयार्जिकेयेषु ह्या सुशोभया। स्योना पृथिवी भवान् रक्षणा निवेशने यच्छानः शर्म सप्रथाः। गन्धद्वारान्दुराधरुषान् नित्यपुष्टाङ्गरेषणे। ईश्वरेकं सर्वभूतानां तामिहोपह्वये श्रियं। काण्डात् काण्डात् प्ररोहन्ते परुषः परुषः परे। एवानो दूर्वे प्रतनसहस्रेण शतेन च। अश्वत्थेवो निषदनं वर्णेवो वसतिः कृता। गोभाजेत्किलासथयत्सनवथमूरुषं। याः फलिनेर्या फला पुष्पायाश्च पुष्पिणीः। बृहस्पतिप्रसूतास्तानो विञ्चन्तकं हसः। बृहस्पते जुषस्वनो विश्वदेव्या रास्वरत्नानि दाशुषे। अग्नेरेतश्चन्द्रकं हिरण्यम्। अद्भ्यः सम्भूतमृतं प्रजासो तत्संभरन्नुत्तरतो निधाय। अतिप्रयच्छन्दुरितन्दरेयं युवासवासाः परिवीतागात्। स विश्रेयान् भवति जायमानः। तन्धीरासः कवयोन्नयन्ते। स्वाधियो मनसा देवयन्तः। पूर्णादर्विपरापतसुपूर्णापुदरापत। वस्तेव विक्रीणावः। तत्त्वायामि ब्रह्मणा वन्दमानस्तदाशास्ते यजमानो हविर्भिः। अहेडमानो वरुणेह बोद्धिरुषकं समान आयः प्रमोषीः। अस्मिन् कलशे वरुणाय नमः। ॐ भूः वरुणमावाहयामि। ॐ भुवः वरुणमावाहयामि। ॐ स्वः वरुणमावाहयामि। ॐ भूर्भुवः स्वः वरुणमावाहयामि। वरुणाय नमः। ध्यानं समर्पयामि। पाद्यं समर्पयामि। अर्घ्यं समर्पयामि। आचमनीयं समर्पयामि। स्नानं समर्पयामि। वस्त्रं समर्पयामि। उपवीतं समर्पयामि। आभरणं समर्पयामि। गन्धं समर्पयामि। अक्षतान् समर्पयामि। पुष्पाणि धूपमाघ्रापयामि। दीपं दर्शयामि। ॐ भूर्भुवस्वहं सवितुर्वरेण्यं भर्गो देवस्य धीमहि धियो यो नः प्रचोदयात्। त्वमृते भव ऋतं त्वा सत्येन परिषिञ्चामि। वं वरुणाय नमः। रम्भाफलं निवेदयामि। तत्सदमृतमस्त्वम् अमृतो वस्त्रणमसि स्वाहं। प्राणाय स्वाहं अपानाय स्वाहं जानाय स्वाहं दानाय स्वाहा समानाय स्वाहं ब्रह्मणे स्वाहा। वं वरुणाय नमः। समर्पितनैवेद्यं विसर्जयामि। ॐ अमृताभिधानमसि स्वाहा। वरुणाय नमः। तृप्तिरस्तु। नैवेद्यं समर्पयामि। ताम्बूलं समर्पयामि, नीराजनं समर्पयामि, मन्त्रपुष्पं समर्पयामि, प्रदक्षिणनमस्कारादि कलशस्य मुखे विष्णुः कण्ठे रुद्रः समाश्रितः मूले तत्र स्थितो ब्रह्मा मध्ये मातृगणाः स्मृताः कुक्षौ सागराः सर्वे सप्तद्वीपा वसुन्धरा ऋग्वेदोऽथ यजुर्वेदः सामवेदोऽथर्वणः अङ्गैश्च सहिताः सर्वे कलशन्तु समाश्रिताः। अत्र गायत्रे सावित्रे शान्तिः पुष्टिकरी तथा आयान्तु मम देहस्य दुरितक्षयकारकाः सर्वे समुद्राः सरितस्तीर्थानि गङ्गे च यमुने चैव गोदावरि सरस्वते नर्मदे सिन्धु कावेरि जलेऽस्मिन् सन्निधिं कुरु। गङ्गाद्याः सर्वे तीर्था ಕೈಮುಗಿಲಿ ಹಿರಿಯಾಕ್ಲೇನ ಮನಸ್ಸುಡು ಪ್ರಾರ್ಥನೆ ಮಲ್ಪುಲೆ, ಅಕ್ಲೇನ ಆಶೀರ್ವಾದ ಎಂಕ್ಲೆಗೆ ಸದಾ ಇಪ್ಪಡೆಂದು ಪ್ರಾರ್ಥನೆ ಮಲ್ಪುಲೆ. ಮಾತೃದೇವೋ ಭವ, ಪಿತೃದೇವೋ ಭವ, ಆಚಾರ್ಯ ದೇವೋ ಭವ, ಅತಿಥಿ ದೇವೋ ಭವ ಇತ್ಯಾಶಿಷೋ ಗೃಹೀತ್ವಾ ಬ್ರಾಹ್ಮಣಹಸ್ತೇಷು ಜಲಂ ದದಾತಿ. ಓಂ ಆಪಃ ಇಮೇ ವೋ ಗಂಧಾಃ ಇಮೇ ವೋ ಅಕ್ಷತಾಃ ಇಮಾ ಸುಮನಸಃ ಸುಗಂಧಾಃ ಅಕ್ಷತಂಚಾರಿಷ್ಟಂಚಾಸ್ತು ಅಸ್ತು ಸೋಮನಸ್ಯಂ ಇಮಾ ವೋ ದಕ್ಷಿಣಾಃ. 5 ಅದರ ಮೇಲುಗಡೆಗೆ ತುಳಸಿ ಮೇಲುಗಡೆಗೆ ಒಂದು ಬೊಟ್ಟು ನೀರು ಹಾಕಿ ಬಲದ ಕೈಲಿ ಹಿಡ್ಕೊಳ್ಳಿ, ಎಡದ ಕೈಲಿ. ಓಂ ತತ್ಸತ್. ಇವತ್ತು ಮಾಡುವಂತಹ ಪೂಜೆ ಹೋಮ ಎಲ್ಲವೂ ಕೂಡ ಒಳ್ಳೆಯ ಮುಹೂರ್ತದಲ್ಲಿ ಒಳ್ಳೆಯ ಲಗ್ನದಲ್ಲಿ ಆಗ್ತಾ ಉಂಟು ಅಂತ ಹೇಳುವುದಕ್ಕೆ ಈಗ ದಕ್ಷಿಣೆ ಅಂತ ಕೊಡುವಂಥದ್ದು, ಮುಹೂರ್ತ ದಕ್ಷಿಣೆ ಅಂತ ಕೊಡುವಂಥದ್ದು. ನಿಮ್ಮ ಪರವಾಗಿ ನಾನು ಕೊಡ್ತೇನೆ. ಸ್ವಸ್ತಿ ದಕ್ಷಿಣಾಃ ಪಾಂತೋ ಬಹುದೇ ಜಿಂಜಾಸ್ತು ಪುಣ್ಯಂ ವರ್ಧತಾಂ ಶಾಂತಿರಸ್ತು. ಯಂ ಕೃತ್ವಾ ಸರ್ವವೇದಯಜ್ಞಕ್ರಿಯಾಕರಣಕರ್ಮಾರಂಭಾ ಶುಭಾಶೋಭನಾಃ ಪ್ರವರ್ತन्ते. ತಮಹಂ ಓಂಕಾರವಾದಿಂ ಕೃತ್ವಾ ಭವದ್ಭ್ರಜ್ಞಾತಃ ಪುಣ್ಯಾಹಂ ವಾಚಯಿಷ್ಯೇ. ಓಂ ಇಡಾ ದೇವಹೋರ್ಮನುರ್ಯಜ್ಞನೇರ್ಬೃಹಸ್ಪತಿರುತ್ಥಾಮದಾನಿಶಕುಂಸಿ ಷದ್ವಿಶ್ವೇ ದೇವಾಃ ಸೋಕ್ತವಾಚಃ ಪೃಥಿವಿಮಾತರ್ಮಾ ಮಾಹಿಗುಂಸೇರ್ಮಧುಮನಿಷ್ಯೇ मधुजनिष्ये मधुवक्ष्यामि देवेभ्यो वाचमुद्यासकं शुश्रूषेण्या मनुष्येभ्यस्तं मा देवा अवन्तु शोभायै पितरो नमदन्तु. ಓಂ ಇತ್ಯುತ್ಥಾಯ ನೀವಿದ್ದು ನಿಂತುಕೊಳ್ಳಿ. ಕಲಶಧಾರಕೋ ಮನಸ್ಸಮಾಧೀಯತಾ ಪ್ರಸೀದಂತು ಭವಂತಃ. ಶಾಂತಿರಸ್ತು ವೃದ್ಧಿರಸ್ತು ಅವಿಘ್ನಮಸ್ತು ಆಯುಷ್ಯಮಸ್ತು ಆರೋಗ್ಯಮಸ್ತು ಶಿವಂ ಕರ್ಮಾಸ್ತು ಕರ್ಮಸಿದ್ಧಿರಸ್ತು ಇಷ್ಟಸಂಪದಸ್ತು. ಓಂ ಯತ್ಪುಣ್ಯಂ ನಕ್ಷತ್ರಂ ತದ್ಭಟ್ಕುರ್ವೇದೋಪವೃಷಂ ಯದಾ ವೈ ಸೂರ್ಯ ಉದೇತಿ ಅಥ ನಕ್ಷತ್ರಂ ನೈತೆ ಯಾವತಿ ತತ್ರ ಸೂರ್ಯೋ ಗಚ್ಚೇತ್ ಯತ್ರ ಗನ್ಯಂ ಪಶ್ಯೇತ್ ಪುಣ್ಯಾಃ ಏವ ಕುರುತೆ ತಾನಿ ವಾ ಏತಾನಿ ನಕ್ಷತ್ರಾಣಿ ಯಾನ್ಯೇವ ದೇವ ನಕ್ಷತ್ರಾಣಿ ತೇಷು ಕುರ್ವೇತೆ ಕಾರ್ಯೇ ಸ್ಯಾತ್. ಅಸ್ಮೈ ಯಜಮಾನಾಯ ಸಹ ಕುಟುಂಬಿನೇ ಮಹಾಜನಾನ್ ನಮಸ್ಕುರ್ವಾಣಾಯ ಆಶೀರ್ವಚನಮಪೇಕ್ಷಮಾಣಾಯ ಯದ್ಯ ಕರಿಷ್ಯಮಾಣ ರಾಕ್ಷೋಘ್ನ ಹವನ ಸಹಿತ ವಾಸ್ತುಪೂಜಾ ಕರ್ಮಣಃ ಪುಣ್ಯಾಹಂ ಭವಂತೋ ಬ್ರುವಂತೋ ಪುಣ್ಯಾಹಂ ಭವಂತೋ ಬ್ರುವಂತೋ ಪುಣ್ಯಾಹಂ ಭವಂತೋ ಬ್ರುವಂತೋ. ಓಂ ಸ್ವಸ್ತಿ ನ ಇಂದ್ರೋ ವೃದ್ಧಶ್ರವಾಃ ಸ್ವಸ್ತಿ ನಃ ಪೂಷಾ ವಿಶ್ವವೇದಾಃ ಸ್ವಸ್ತಿ ನಸ್ತಾರ್ಕ್ಷ್ಯೋ ಅರಿಷ್ಟನೇಮಿಃ ಸ್ವಸ್ತಿ ನೋ ಬೃಹಸ್ಪತಿರ್ದಧಾತು. ಅಷ್ಟೋ ದೇವಾ ವಸವಃ ಸೋಮ್ಯಾಸಃ ಚತಸ್ರೋ ದೇವೀರಜರಾ ಶ್ರವಿಷ್ಠಾಃ ತೇ ಯಜ್ಞಂ ಪಾಂತುರಜಸಃ ಪರಸ್ತಾತ್. ಸಂವತ್ಸರೇಣ ಮೃತಜ್ಞ ಸ್ವಸ್ತಿ. ಅಸ್ಮೈ ಯಜಮಾನಾಯ ಸಹ ಕುಟುಂಬಿನೇ ಮಹಾಜನಾನ್ ನಮಸ್ಕುರ್ವಾಣಾಯ ಆಶೀರ್ವಚನಮಪೇಕ್ಷಮಾಣಾಯ ಯದ್ಯ ಕರಿಷ್ಯಮಾಣ ರಾಕ್ಷೋಘ್ನ ಹವನ ಸಹಿತ ವಾಸ್ತುಪೂಜಾ ಕರ್ಮಣೆ. ಓಂ ಸ್ವಸ್ತಿ ಭವಂತೋ ಬ್ರುವಂತೋ ಓಂ ಸ್ವಸ್ತಿ ಭವಂತೋ ಬ್ರುವಂತೋ ಓಂ ಸ್ವಸ್ತಿ ಭವಂತೋ ಬ್ರುವಂತೋ. ಓಂ ವೃದ್ಧಾಸ್ಮ ಹವ್ಯೇರ್ನಮಸೋಪಸದ್ಯ ಮಿತ್ರಂ ದೇವಂ ಮಿತ್ರಧೇಯನ್ನೋऽस्तु ಅನುರಾಧಾನ ಹವಿಷಾ ವರ್ಧಯन्तಃ ಶತಂ ಜೀವೇಮ ತ್ರೀಣಿ ತ್ರೀಣಿ ವೈ ದೇವಾನಾಂ ವೃದ್ಧಾನಿ ತ್ರೀಣಿ ಛಂದಾಗಂಸೆ ತ್ರೀಣಿ ಸಮದಾನೆ ತ್ರಯ ಇಮೇ ಲೋಕಾಃ ವೃದ್ಧಾಮೇವ ತದ್ವೀರ್ಯ ಏಷು ಲೋಕೇಷು ಪ್ರತಿಷ್ಠತೆ. ಅಸ್ಮೈ ಯಜಮಾನಾಯ ಸಹ ಕುಟುಂಬಿನೇ ಮಹಾಜನಾನ್ ನಮಸ್ಕುರ್ವಾಣಾಯ ಆಶೀರ್ವಚನಮಪೇಕ್ಷಮಾಣಾಯ ಯದ್ಯ ಕರಿಷ್ಯಮಾಣ ರಾಕ್ಷೋಘ್ನ ಹವನ ಸಹಿತ ವಾಸ್ತುಪೂಜಾ ಕರ್ಮಣಃ ವೃದ್ಧಿಂ ಭವಂತೋ ಬ್ರುವಂತೋ ವೃದ್ಧಿಂ ಭವಂತೋ ಬ್ರುವಂತೋ ವೃದ್ಧಿಂ ಭವಂತೋ ಬ್ರುವಂತೋ. ಶುಕ್ರಾಂಗಾರಕ ಬುಧ ಬೃಹಸ್ಪತಿ ಶನೈಶ್ಚರ ರಾಹುಕೇತವ ಆದಿತ್ಯ ಪುರೋಗಾಃ ಸೋಮಸಹಿತಾಃ ಸರ್ವೇ ಗ್ರಹಾಃ ಪ್ರೀಯಂತಾಂ ರಕ್ಷೋಹಾಗ್ನಿಃ ಪ್ರೀಯತಾಂ ವಾಸ್ತೋಷ್ಪತಿಃ ಪ್ರೀಯತಾಂ ಬ್ರಹ್ಮಾದಿತ್ರಿಪಂಚಾಶದ್ದೇವತಾಃ ಪ್ರೀಯಂತಾಂ. ಶಕುನಿಮಿತ್ತಸ್ವಪ್ನಾಃ ಶಿವಾ ಭವಂತು ಆಯುಷೋಭಿವೃದ್ಧಿರಸ್ತು ಆಯುಷೋಭಿವೃದ್ಧಿರಸ್ತು ಶಿವಗುಂ ಶಿವಮಸ್ತು ಸರ್ವಗ್ರಹ ಸಗ್ಗಸ್ಥಿತ್ಯಮಸ್ತು ಸತ್ಯಾ ಏತಾ ಬಹಿರ್ದೇಶೇ ಅರಿಷ್ಟನಿರಸನಮಸ್ತು ಕಿಂಚಿತ್ ಕಲಶೋದಕಂ ಈಶಾನ್ಯೇ ನಿನೀಯ ಯತ್ಪಾಪಂ ತತ್ಪ್ರತಿಹತಮಸ್ತು ಯತ್ಶ್ರೇಯಸ್ತದಸ್ತು ಉತ್ತರೇ ಕರ್ಮಣ್ಯ ವಿಘ್ನಮಸ್ತು ಉತ್ತರೋತ್ತರಮಹರಹರಭಿವೃದ್ಧಿರಸ್ತು ಉತ್ತರೋತ್ತರಾಃ ಕ್ರಿಯಾ ಶುಭಾ ಸಂಪದ್ಯಂತಾಂ ತಿಥಿಕರಣಮುಹೂರ್ತನಕ್ಷತ್ರದಿಗ್ದೇವತಾಃ ಪ್ರೀಯಂತಾಂ. ಅಥ ಕಲಶಜ अन्योन्यं सग्रस्राव्य तज्जलं पात्रान्तरे निनीय तत्र हिरण्यं निधाय दर्भैः प्रोक्षेयुः. ಕೂತ್ಕೊಳ್ಳಿ. ॐ देवस्य त्वा सवितुः प्रसवे अश्विनोर्बाहुभ्याम् पूष्णो हस्ताभ्याम् अश्विनोर्भैषज्येन तेजसे ब्रह्मवर्चसायाभिषिञ्चामि। देवस्य त्वा सवितुः प्रसवे अश्विनोर्बाहुभ्याम् पूष्णो हस्ताभ्याम् सरस्वती भैषज्येन वीर्यायान्नाद्यायाभिषिञ्चामि। देवस्य त्वा सवितुः प्रसवे अश्विनोर्बाहुभ्याम् पूष्णो हस्ताभ्याम् इन्द्रस्येन्द्रियेण श्रेयसे बलायाभिषिञ्चामि। ॐ तच्छंयोरावृणीमहे गातुं यज्ञाय गातुं यज्ञपतये दैवे स्वस्तिरस्तु नः स्वस्तिर्मानुषेभ्यः ऊर्ध्वं जिगातु भेषजं शन्नो अस्तु द्विपदे शञ्चतुष्पदे। ॐ शान्तिः शान्तिः शान्तिः। नवो नवो भवति जायमानोऽन्धाङ्केतुरुषसामेत्यग्रे भागं देवेभ्यो विदधात्यायन् प्रचन्द्रमा आस्तिरति दीर्घमायुः दीर्घायुष्याभिवृद्धिरस्तु। महागणपतये नमः। वरुणाय नमः। मंगलनीराजनं करिष्ये। ಗಣಪತಿ ದೇವರಿಗಲ ಕಲಶಗಳ ಆರತಿ ಹಾಕೊಂಡು ಮಂಗಳ ನೀರಾಜನಂ ಕರಿಷ್ಯೆ. तस्य प्रकृतलेनस्य यः परः महेश्वरः। कर्पूरमङ्गलनीराजनदीपं दर्शयामि। सकलाराधनी स्वर्चितम् अस्तु। पश्चात् प्रसन्नपूजां करिष्ये। ॐ सुमुखाय नमः, एकदन्ताय नमः, कपिलाय नमः, गजकर्णकाय नमः, लम्बोदराय नमः, विकटाय नमः, विघ्नराजाय नमः, गणाधिपाय नमः, धूम्रकेतवे नमः, गणाध्यक्षाय नमः, बालचन्द्राय नमः, गजाननाय नमः, श्रीमहागणपतये नमः। प्रसन्नपूजां समर्पयामि। प्रसन्नार्घ्यं समर्पयामि। वरुणाय नमः। प्रसन्नपूजां समर्पयामि। प्रसन्नार्घ्यं समर्पयामि। यस्य स्मृत्या च नामुख्या पूजा यज्ञक्रियादिषु न्यूनं सम्पूर्णतां याति सद्यो वन्दे अमच्युतम्। अनेन स्वस्ति पुण्याः वाचनकर्मणा श्री परमेश्वरः प्रीयताम्। ॐ तत्सत्। ಗಣಪತಿ ಪೂಜೆ ಮಾಡ್ತದ, ಕಲಶ ಪೂಜೆ ಮಾಡ್ತದ, ಐತ ಪ್ರಸಾದ ಕೆಬಿಟ್ಟಿದ್ದೀವಿ ಸರಿಟ್ಟಿದ್ದೀವಿ ಒಂಜನಕ್ಕೆ ಸರಿಟ್ಟಿದ್ದೀವಿ ಎರಡು ಅಣ್ಣ ಏನು ಪಾಸ್ हिरण्यगर्भगर्भस्थं हेमबीजं विभावसोः अनन्तपुण्यफलतपतः शान्तिं रेच्छ मे। कलश पूजे ಕಾಣಿಕೆ ಪುಣ್ಯಾಹ ವಾಚನ ಕರ್ಮಣ ಸಾಂಗತಾ ಫಲಸಿದ್ಧರ್ಥಂ ಯಥಾಶಕ್ತಿ ಹಿರಣ್ಯಂ ಬ್ರಾಹ್ಮಣೇಭ್ಯಃ ಸಂಪ್ರದದೆ. ಶ್ರೀ ನಮಃ. ಓಂ ತತ್ಸತ್. ಪುಣ್ಯಾಹ ವಾಚನ ಫಲ ಸಮೃದ್ಧಿರಸ್ತುತಿ ಭವಂತೋ ಬ್ರುವಂತು. ಓಂ ಉತ್ತಿಷ್ಠ ಬ್ರಹ್ಮಣಸ್ಪತೆ ದೇವಯಂತಸ್ತ್ವೇಮಹೇ ವಪ್ರಿಯಂತು ಮರುತಃ ಇಂದ್ರ ಪ್ರಾಶೋರ್ಭವಾಸ ಚ ಯಾಂತು ದೇವಗಣಾಃ ಸರ್ವೇ ಪೂಜಾಮಾದಾಯ ಮತ್ಕೃತಾಂ ಸಿದ್ಧಿಂ ದತ್ವಾ ವಿಪುಲಾಂಬುದರಾಗಮನಾಯ ಚ ಆವಾಹಿತ ವರುಣಂ ಯಥಾಸ್ಥಾನಮುದ್ವಾಸಯಾಮಿ. ಪುಣ್ಯಾಹ ದೇವತಾಃ ಯಥಾಸ್ಥಾನಮುದ್ವಾಸಯಾಮಿ. ಅರಿನ ಮಾತ ಎಡತ್ತ ಕೈಟ್ಟು ಪಾಡ್ಲೆ ಬಲತ್ತ ಕೈ ಮುಚ್ಚುಲೆ ನನ್ನ ಮೌನವಾದಿ ಪುಲೆ ಇತ್ತೆ ಇನಿ ದಾಯ್ತ ಕಾರ್ಯಕ್ರಮ ನಮ್ಮ ಮಲ್ಪ್ಯರುಳ್ಳ ಐತ ಪ್ರಧಾನ ಸಂಕಲ್ಪ ಇತ್ತೆ ಆಪುಂಡು. ನಿಕ್ಲೆ ನಿಕ್ಲೆನ ನಕ್ಷತ್ರ ರಾಶಿ ಪುದರು ಮಾತ ಪಣಿಯರುಂಡು. ಭಕ್ತಿಡು ನಿಕ್ಲೆ ನಿಕ್ಲೆನ ಮನಸ್ಸಿಡು ದಾಯ್ತ ಎಡ್ಡ ಸಂಕಲ್ಪ ಉಂಡು. ಐನ ಭಕ್ತಿಡು ಪ್ರಾರ್ಥನೆ ಮಲ್ಪುಲೆ. ಒಂಜಿ 5 ನಿಮಿಷ ಮೌನವಾದಿ ಪುಲೆ ದೇವರನ್ನ ದೈವನ ಪ್ರಾರ್ಥನೆ ಮಲ್ತು ಒಂದಿ ಪುಲೆ ಇತ್ತೆ ಪೂಜೆದ ಪ್ರಧಾನ ಸಂಕಲ್ಪ. ನಿಕ್ಲೆನ ಮಾತ ಪರವಾದ ಅರಿಪತ್ತೊಂದು ಅಕ್ಲೆ ಸಂಕಲ್ಪ ಮಲ್ತೊಂದುಳ್ಳೆ. शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। श्रीविघ्नेश्वराय नमः। ॐ स्वस्ति। श्रीकृष्णकृष्णाद्य भगवतो महापुरुषस्य वासुदेवस्य विष्णोराज्ञया प्रवर्तमानस्य आद्य ब्रह्मणो द्वितीयपरार्धे श्वेतवराहकल्पे वैवस्वतमन्वन्तरे कलियुगे प्रथमपादे जम्बूद्वीपे भारतवर्षे। मेरोर्दक्षिणे पार्श्वे गोराष्ट्रदेशे गोकर्णमण्डले शालीवाहनशके बौद्धावतारे परशुरामक्षेत्रे शकाब्दे अस्मिन् वर्तमानव्यावहारिके क्रोधिनाम संवत्सरस्य उत्तरायणे वसन्तऋतौ चैत्रमासे कृष्णपक्षे नवम्यां तिथौ बृहस्पतिवासरयुक्तायां शुभयोग शुभकर्ण शुभवार शुभतिथि शुभनक्षत्रयुक्तायां एवं गुणविशेषण विशिष्टायां शुभतिथौ अस्य यजमानस्य पवित्रपाड्ने नक्षत्र जन्मनक्षत्रे जन्मराशौ जातस्य मोनप्पनामधेयस्य जन्मराश्यपेक्षया ये ये ग्रहाः अरिष्टस्थानेषु स्थिताः तत्तेषां ग्रहाणां शुभैकादशस्थानफलप्राप्त्यर्थं ನಿಕ್ಲೆ ನಿಕ್ಲೆನ ನಕ್ಷತ್ರ ನಿಕ್ಲೆಗೆ ಗೊತ್ತಿತ್ತಂಡ ಕೈ ಮುಗಿಯೊಂದು ದೇವರನ್ನ ದುಂಬು ನಿಕ್ಲೆನ ನಕ್ಷತ್ರನ ಮನಸ್ಸಿಡು ಪಣ್ಳಿ ನಿಕ್ಲೆನ ರಾಶಿ ನಿಕ್ಲೆಗೆ ಗೊತ್ತಿತ್ತಂಡ ಐನ್ಲ ಮನಸ್ಸಿಡು ದೇವರನ್ನ ಕೈತಾಲು ಮನಸ್ಸಿಡು ಪಣ್ಳಿ ನಿಕ್ಲೆನ ನಿಕ್ಲೆನ ಪುದರನು ದೇವರನ್ನ ಕೈತಾಲು ಮನಸ್ಸಿಡು ಪಣ್ಳಿ ಇಲ್ಲಾಳ್ದು ಏರು ಬತ್ತಿ ಜೇರು ಅಕ್ಲೆನ ನಕ್ಷತ್ರ ಗೊತ್ತಿತ್ತಂಡ ನಕ್ಷತ್ರ ಪಣ್ಳಿ ರಾಶಿ ಗೊತ್ತಿತ್ತಂಡ ರಾಶಿ ಪಣ್ಳಿ ಅಕ್ಲೆನ ಅಕ್ಲೆನ ಇಲ್ಲಾಳ್ದಕ್ಲೆನ ಪುದರ್ ಐನ ಮನಸ್ಸಿಡು ಪಣ್ಳಿ ಜೋಕ್ಲೆನ ನಕ್ಷತ್ರ ರಾಶಿ ಪುದರ್ ಇಂದಿನ ಮಾತ ಸಂಕಲ್ಪ ಮಲ್ಪು ಇಡೀ ನಮ್ಮ ಕುಟುಂಬಗೆ ಎಡ್ಡೆ ಆಗುಡು ದೈವದ ಪೂರ್ಣ ಅನುಗ್ರಹ ಆಶೀರ್ವಾದ ತಿಕ್ಕೋಡು ಮಾತ ದೋಷ ನಿವಾರಣೆಗೆ ಬೋಡಾದು ಈ ಮಣ್ಣು ಶುದ್ಧಾಯರ ಬೋಡಾದು ಕಟ್ಟುನಂಚಿತನ ಇಲ್ಲು ಶುದ್ಧಾಯರ ಬೋಡಾದು ಎಲ್ಲದ ಶುಭ ಲಗ್ನಡು ಶುಭ ಮುಹೂರ್ತಡು ದೈವ ಪ್ರತಿಷ್ಠೆ ಆಯರ ಬೋಡಾದು ಇನಿ ವಾಸ್ತು ಪೂಜೆ ವಾಸ್ತು ಬಲಿ ಎಡ್ಡಾವುಡು ಸಂಸಾರಗೆ ಎಡ್ಡಾವುಡು ನಮ್ಮ ಇಲ್ಲಾಳ್ದಕ್ಲಿಗೆ ಮಾತ ಎಡ್ಡಾವುಡು ಈ ಮಣ್ಣಿಗಿತ್ತಿನಂಚಿತ್ತನ ದೋಷ ಕುಟುಂಬಗಿತ್ತಿನಂಚಿತ್ತನ ದೋಷ ಮಾತ ನಿವಾರಣೆ ಆಗುಡು ಎಂದು ಪ್ರಾರ್ಥನೆ ಮಾಡ್ಕೊಂಡು ಯಜಮಾನಸ್ಯ ಸಹ ಕುಟುಂಬಸ್ಯ ಕ್ಷೇಮಸ್ಥೈರ್ಯ ಧೈರ್ಯ ವಿಜಯ ಶುಭಾಭಯ ಆನಂದಾಯುರಾರೋಗ್ಯೈಶ್ವರ್ಯಾಭಿವೃದ್ಧ್ಯರ್ಥಂ ಧರ್ಮಾರ್ಥಕಾಮ ಮೋಕ್ಷಾಖ್ಯ ಚತುರ್ವಿಧ ಫಲ ಪುರುಷಾರ್ಥ ಸಿದ್ಧ್ಯರ್ಥಂ ಸರ್ವೇಷಾಂ ಗ್ರಹಾಣಾಂ ಶುಭೈಕಾದಶಸ್ಥಾನ ಫಲಪ್ರಾಪ್ತ್ಯರ್ಥಂ ಆಧ್ಯಾತ್ಮಿಕ ಆಧಿಭೌತಿಕ ಆಧಿದೈವಿಕ ತಾಪತ್ರಯ ನಿವಾರಣಾರ್ಥಂ ಸಮಸ್ತ ದುರಿತ ನಿವಾರಣಾರ್ಥಂ ಸಮಸ್ತ ದುಃಖ ಪರಿಹಾರಾರ್ಥಂ ಸಮಸ್ತ ಸನ್ಮಂಗಲ ಪ್ರಾಪ್ತ್ಯರ್ಥಂ ಗೃಹ ಕಲಹ ಬಂಧು ಕಲಹ ಕುಟುಂಬ ಕಲಹ ನಿವಾರಣ ದ್ವಾರ ಸರ್ವೇಷಾಂ ಪರಸ್ಪರ ಅನ್ಯೋನ್ಯ ಐಕಮತ್ಯ ಪ್ರಾಪ್ತ್ಯರ್ಥಂ ಸೌಹಾರ್ದತಾ ಸಿದ್ಧ್ಯರ್ಥಂ ಧನ ಕನಕ ವಸ್ತು ವಾಹನಾದಿ ಅಷ್ಟ ಐಶ್ವರ್ಯಾಭಿವೃದ್ಧ್ಯರ್ಥಂ ಸಕಲ ಸಂಪದಭಿವೃದ್ಧ್ಯರ್ಥಂ ವಿಶೇಷತಃ ದೈವಾಲಯ ನಿರ್ಮಾಣಕಾಲೆ ಸಂಜನಿತ ಭೂಖನನ ದಾರುಚ್ಛೇದನ ಪಾಷಾಣ ಭೇದನಾದಿ ಸಮಸ್ತ ದೋಷ ಪರಿಹಾರಾರ್ಥಂ ಭೂತಪ್ರೇತ ಪಿಶಾಚಾದಿ ಬಾಧಾ ನಿವಾರಣಾರ್ಥಂ ಸಮಸ್ತ ಘೋರೋಪಶಮನಾರ್ಥಂ ಉತ್ತರೋತ್ತರ ಅಭಿವೃದ್ಧ್ಯರ್ಥಂ ಶ್ರೀ ಪರಮೇಶ್ವರ ಪ್ರೀತ್ಯರ್ಥಂಚ ಶ್ವಃ ಕರಿಷ್ಯಮಾಣ ದೈವ ಪ್ರತಿಷ್ಠಾಂಗ ಅದ್ಯ ರಾಕ್ಷೋಘ್ನ ಹವನಂ ವಾಸ್ತುದೇವತಾ ಪರಮಾನುಗ್ರಹ ಪ್ರಾಪ್ತ್ಯರ್ಥಂ ವಾಸ್ತು ಪೂಜನಂ ವಾಸ್ತು ಬಲಿಂಚ ಆಚಾರ್ಯ ಋತ್ವಿಂಗ್ ಕಾರಯಿಷ್ಯೆ ಸಂಕಲ್ಪ ಮಲ್ಪುನ ಅರಿನ ಮಾತ ಬಲತ್ತ ಕೈಕ್ ಪಾಡಿ ಆ ರೇಟ್ ಇತ್ತೆ ಕುಟುಂಬದಕ್ಲೆನ ನಕ್ಷತ್ರ ರಾಶಿ ಪುದರು ಮಾತ ಉಂಡು ನಮ್ಮ ದಾಯ್ತ ಸಂಕಲ್ಪ ಮಲ್ಪುದ ಆ ಸಂಕಲ್ಪದ ಮಾತ ಪ್ರತಿಯೊಂದು ವಾಕ್ಯಲ ಆ ರಿಟ್ಟು ಉಂಡು ಆ ಸಂಕಲ್ಪ ಮಲ್ಪುನ ಅರಿನ ಮಾತ ಗಣಪತಿ ದೇವರಿಗೆ ಪಾಟಿ ಸ್ವಸ್ತಿಕಗೆ ಪಾಟಿ ಋತ್ವಿಗ್ವರಣಾರ್ಥಂ ಬ್ರಾಹ್ಮಣಾರ್ಚನಂ ಕರಿಷ್ಯೆ ಕುರುಷ್ವ ಪ್ರೇತಪಾಣಿಶರಣಂ ಪ್ರಪದ್ಯೆ ಸ್ವಸ್ತಿ ಸಂಬಾಧೆ ಶುಭಯನ್ನೋ ಅಸ್ತು ವಾಸ್ತುದೇವತಾ ಸ್ವರೂಪಾಃ ಬ್ರಾಹ್ಮಣಾಃ ಇಮಾನಿವ ಸ್ವಸ್ತಿ ಜಲಗಂಧಪತ್ರ ಪುಷ್ಪಾಕ್ಷತಾನ್ಯರ್ಚನಾನಿ ಗಂಧಪತ್ರ ಪುಷ್ಪಾಕ್ಷತೈರರ್ಚಿತಮಸ್ತು ಇದಂ ವೋಷ್ಟಾರ್ಘ್ಯಂ ಸಂಪೂರ್ಣಮಸ್ತ್ವಿತಿ ಭವಂತೋ ಬ್ರುವಂತೋ ವೋಷ್ಟಾರ್ಘ್ಯಂ ಸಂಪೂರ್ಣಂ ಆಸನಾದ್ಯರ್ಘ್ಯಾಂತಂ ಭವತ್ಸು ಮಯಾ ಚರಿತಂ ಕರ್ಮ ಯಥಾ ಶಾಸ್ತ್ರೀಯಮಸ್ತ್ವಿತಿ ಭವಂತೋ ಬ್ರುವಂತೋ ಯಥಾ ಶಾಸ್ತ್ರೀಯಮಸ್ತು ಸಕಲಾರಾಧನೆ ಸ್ವರ್ಚಿತಮಸ್ತು ಓಂ ಭೂರ್ಭುವಃ ಸಂತಾಪಃ ಲಕ್ಕದುಂತುಲೆ ಓಂ ನಮಃ ಸದಸೇ ನಮಃ ಸದಸಸ್ಪತಯೇ ನಮಃ ಸಖೀನಾಂ ರೋಗಾಣಾಂ ಚಕ್ಷುಷೇ ನಮೋ ದಿವೇ ನಮಃ ಪೃಥಿವ್ಯೈ ಭಾಗಧೇಯೇ ನೈವೈನಂ ಪ್ರಣಯತೆ ಬ್ರಾಹ್ಮಣ ಆರುಷೇಯ ಉದ್ಧರೇತ್ ಬ್ರಾಹ್ಮಣೋ ವೈ ಸರ್ವಾ ದೇವತಾಃ ಸರ್ವಾಭಿರೇವೈನಂ ದೇವತಾಭಿರುದ್ಧರತಿ ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ ಅದ್ಯ ಪೂರ್ವೋಚ್ಚರಿತ ಏವಂ ಗುಣವಿಶೇಷಣ ವಿಶಿಷ್ಟಾಯಾಂ ಶುಭತಿಥೌ ಸರ್ವಾಪನ್ನಿವೃತ್ತಿಪೂರ್ವಕ ಸದಭೀಷ್ಟ ಸಿದ್ಧ್ಯರ್ಥಂ ಸಮಸ್ತಕ್ಷೇಮಾರ್ಥಂ ಶ್ರೀ ಪರಮೇಶ್ವರ ಪ್ರೀತ್ಯರ್ಥಂ ಚ. अद्य राक्षोघ्नहवनसहितवास्तुपूजनं च कर्तुं मया आहूतानां युष्माकं दक्षिणाप्रदाने अहमशक्तः। मया दास्यमान किञ्चिन्मात्र दक्षिणां महामेरुतुल्यमित्यङ्गीकृत्य करिष्यमाण पूर्वोक्तकर्मसु तत्तत्स्थानेषु स्थित्वा विधिवते तत्कर्म कुरुता। मया सम्पूजितैरत्र दक्षिणाभिश्चतोषतैः क्रियतां वास्तुयागो मे प्रार्थयामि। आचार्यस्तु यथा स्वर्गे शक्रादीनां बृहस्पतिः तथात्मं मम यागेऽस्मिन्नाचार्यो भव सुव्रता। ಇನಿ ನಮ್ಮ ಇತ್ತೆ ಶುರುಕು ಗಣಪತಿ ಮಂಡಲಗು ಸ್ವಸ್ತಿಕ ಗಣಪತಿ ಪೂಜೆನು ಮಾಡ್ತದ. ಈ ನೀಡ್ದು ಎಲ್ಲ ಮುಟ್ಟ ಮಲ್ಪುನಂಚಿತ್ತನ ಮಾತ ಕಾರ್ಯಕ್ರಮನ ಅಂದ ಚಂದವಾದ ನಿರ್ವಿಘ್ನವಾದ ಆವುಡಾಂಡ ಗಣಪತಿ ದೇವರನ್ನ ಅನುಗ್ರಹ ಬೋಡು. ವಿಘ್ನ ಕೊರಪುನೆಲಾರು ವಿಘ್ನನು ನಿವಾರಣೆ ಮಲ್ಪುನೆಲ ಆರು ದಾತ ಇಡ್ಡ ಕಾರ್ಯಕ್ರಮ ಮಲ್ಪುಂಡಲ ಗಣಪತಿ ದೇವರಿಗೆ ಶುರುತ್ತ ಪೂಜೆ ಸಲ್ಲೋಡು. ಈತೆ ಮಂಡಲ ಮಧ್ಯಡು ಸ್ವಸ್ತಿಕ ಮಧ್ಯಡು ಗಣಪತಿ ದೇವರಿಗೆ ಪೂಜೆನು ಮಾಡ್ತದ. ನಮ್ಮ ಕೆಲಸ ಕಾರ್ಯದು ಒವ್ವೆ ಒಂಜಿ ಅಡ್ಡಿ ಆತಂಕ ಬರಿಯರವಲ್ಲಿ ನಿರ್ವಿಘ್ನವಾದ ಇಲ್ಲದ ಪ್ರತಿಷ್ಠೆ ಆವುಡು. ತಂಬಿಲ ಸೇವೆಲ ಬ್ರಹ್ಮಕಲಶಲ ಪೊರ್ಲುಡಾವುಡು. ಐನು ಮಾತ ಗಣಪತಿ ದೇವರು ನೆರವೇರಸಾದ ಕುರುಡು ಒಂದು ಇತ್ತ ಪ್ರಾರ್ಥನೆ ಮಾಡ್ತದ. ರಡ್ಡು ಕಲಶ ದೇಡ್ದು ಆ ಕಲಶಗೆ ಪೂಜೆ ಮಾಡ್ತದು, ಆ ಕಲಶಗೆ ಅರ್ಚನೆ ಮಾಡ್ತದು. ಇತ್ತ ಕಲಶಡಿತ್ತಿನಂಚಿತನ ನೀರನ್ನು ಧಾರೆ ಮೇಯ್ತದ. ದಾಯಿತ ವಿಷಕಾಲ ಇತ್ತಿಂಡಲ ವಿಷಕಾಲ ಪೂದು ಅಮೃತಕಾಲ ಪಣ್ಪುನು ಪ್ರಾಪ್ತಿಯಾವುಡಂಡ ದೇವರನ್ನ ದೈವದ ಪೂರ್ಣ ಅಪ್ಪಣೆ ನಮ್ಮ ಮಳ್ಪುನಂಚಿತ್ತಿನ ಪೂಜೆಗೆ ತಿಕ್ಕೊಡಾಂಡ ಕಲಶ ಪೂಜೆ ಮಳ್ತದು. ಕಲಶಡಿತ್ತಿನಂಚಿತ್ತಿನ ನೀರನ್ನು ಧಾರೆ ಮೈಪೋಡು. ಆ ಕಾರ್ಯನ್ಲ ಇತ್ತೆ ಮಳ್ತದ. ಇತ್ತೆ ಒಂಜೊಂಜಿ ಜವಾಬ್ದಾರಿನ ಅಣ್ಯರ ನಕ್ಲಿಗೆ ವಹಿಸಾದು ಕೊರ್ಪಡೆ. ಇತ್ತೆ ಶುರುಕು ಗಣಪತಿ ದೇವರನ್ನ ಪ್ರಾರ್ಥನೆ ಮಳ್ತದು. ಒಂಜಿಯ ಸಡಪು ಗಣಪತಿ ದೇವರಿಗೆ ಪಾಡು. ಮಾತ ಜವಾಬ್ದಾರಿಲ ಈರೆಗೆ ಕಾರ್ಯಕ್ರಮವನ್ನು ಪೊರ್ಲುಡು ಅಂದಚಂದವಾದ ನಿರ್ವಿಘ್ನವಾದ ನೆರವೇರಸಾದ ಕುರುಡು ಒಂದು ಒಂಜಿ ಪೂ ಪಾಡು. ಈ ಕಾಣಿಕೆ ಒಂಜಿ ಪೂ ಐತ ನಿತ್ತಿದೆ. ಇನಿ ನಮ್ಮ ಈ ಮಂಡಳ ಮಳ್ಪುನಂಚಿತ್ತನ ವಾಸ್ತು ಪೂಜೆ ವಾಸ್ತು ಬಲಿ ರಾಕ್ಷೋಘ್ನ ಹೋಮ ಅಂಚನೆ ಕಲಶ ಪ್ರತಿಷ್ಠೆ ಎಲ್ಲೆದ ಶುಭ ದಿನಕ್ಕೆ ಗಣಪತಿ ಹೋಮನು ಮಳ್ತದು. ಪ್ರತಿಷ್ಠಾಂಗ ಹೋಮ ಅಂದು ಮಳ್ಪ್ಯರುಳ್ಳ ಐನು ಮಾತ ಮಳ್ತದು. ಶುಭ ಲಗ್ನಡು ಪ್ರತಿಷ್ಠೆ ಬುಕ್ಕ ತಂಬಿಲ ಕಲಶಾಭಿಷೇಕ ಇಂದಿನ ಮಾತ ಎಂಚಾವುಡು ಅಂಚನೆ ವಿಧಿವತ್ತಾದು ಶಾಸ್ತ್ರೋಕ್ತವಾದ ಪೊರ್ಲುಡು ಕಾರ್ಯಕ್ರಮನ ನೆರವೇರಸಾದು ಕುರುಡು ಕುಟುಂಬದ ಮಾತ ಆಶೀರ್ವಾದ ಮಳ್ಪುಡು ಒಂದು ಪೂಜೆದ ಸಂಪೂರ್ಣ ಜವಾಬ್ದಾರಿನ ಇಂಕ ವಹಿಸಾದು ಕೊರ. ನೋಡೊಂಜಿ ಪೂ ಐತ ಮಿತ್ತದೆ ವಾಸ್ತು ಪೂಜೆ ಐನ್ ನೆರವೇರಸಾದು ಕುರುಡು ಒಂದು ಆರೇಡ ಕೊರ. ಹೋಮ ಇರೋದು ರಾಕ್ಷೋಘ್ನ ಹೋಮ ಅದು. ಆ ಹೋಮನ ನೆರವೇರಸಾದು ಕುರುಡು ಒಂದು ಆರೇಡ ಕೊರ ಇರ್ಬಾರ್ದು. ಕುರುಂಬ ಕಲಶ ಅವಳು ನಮ್ಮ ದೇಡ್ದ ನವಕ ಕಲಶ ಪ್ರತಿಷ್ಠೆಯಲ್ಲಿ ಆ ಕಲಶಗೆ ಮಾತ ಪೂಜೆ ಅರ್ಚನೆ ಜಪನು ಮಾತ ಮಳ್ತದು. ಆ ಕಲಶಗೆ ಜೀವಕಳೆಯನ್ನು ಕುರಿದು ಎಲ್ಲದ ಪ್ರತಿಷ್ಠೆ ಆಯನ ಬುಕ್ಕ ದೈವ ಪ್ರತಿಷ್ಠೆ ಆಯನ ಬುಕ್ಕ ಆ ಕಲಶ ಪೂಜೆ ಮಲ್ತನ ನೀರನ್ನು ನಮ್ಮ ಅಭಿಷೇಕ ಮಳ್ಪ್ಯರುಳ್ಳ ಇಕ ಬ್ರಹ್ಮ ಕಲಶ ಅಂದು ಕುದರು. ವಿಶೇಷವಾದ ಆ ಕಲಶ ಪೂಜೆ ನೆರವೇರಿಸಾದ ಕುರುಡು ಒಂದು 12 ಹೂ ಕಾಣಿಕೆಯನ್ನು ಕೊರದು. ಹೂ ಕಾಣಿಕೆ ಆರೆಡ ಕೊರದು. ಕೈ ಮುಗಿಲೆ. ಭವತ್ಪ್ರಸಾದಪೋತೇನ ತರ್ತುಮಿಚ್ಛೇ ಭವಾರ್ಣವಂ ಕರ್ಮಣಾನೇನ ವಿಪ್ರೇಂದ್ರ ಪ್ರಸಾದಂ ಕರ್ತುಮರ್ಹತ ಅಸ್ಯ ಯಾಗಸ್ಯ ನಿಷ್ಪತ್ತೋ ಭವಂತೋಭ್ಯರ್ಥಿತಾ ಮಯಾ ಸುಪ್ರಸನ್ನೈಃ ಪ್ರಕರ್ತವ್ಯಂ ಕರ್ಮೇದಂ ವಿಧಿಪೂರ್ವಕಂ. ಅಣ್ಣರ ಮಕ್ಕಳನ್ನ ಮಾತಲ್ಲೆತ್ತಿದ್ದಾರೆ ಮಳ್ಪುನಂಚಿತ್ತನ ಪೂಜೆನ ಇನಿ ಎಲ್ಲೆ ಆ ಪುನಂಚಿತನ ಮಾತ ದೇವರನ ಕಾರ್ಯಕ್ರಮನ ನಿಕ್ಲೆ ಮಾತ ಅಂದ ಚಂದವಾದ ನೆರವೇರಿಸಾದು ಯೋಗ್ಯ ರೀತಿಡ ಆ ಪೂಜೆನೆ ಮಳ್ತದೆ ಇಂಕ್ಲೆನ ಕುಟುಂಬದಕ್ಲಿಗೆ ಆಶೀರ್ವಾದ ಮಳ್ಪೋಡು ಒಂದು ಕುಟುಂಬದಕ್ಲಿ ಮಾತ ಅಣ್ಣರನಕ್ಲೆನ ಕೈತಾರು ಪ್ರಾರ್ಥನೆ ಮಾಡ್ತೇನೆ. ಸರಿ, ಒಂದು ದೀಪ ಶುದ್ಧಿ ಮಾಡಿಕೆ ಮತ್ತೆ पूर्वोच्चरित एवं गुणविशेषण विशिष्टायां शुभतिथौ अस्याः प्रतिमायाः छेदन ताडन तापनादि समस्त दोष परिहारार्थं शुद्धोदक स्नानं करिष्ये। ಮಂತ್ರ ಪುರಸ್ಸರವಾದ ಅಭಿಷೇಕ ಮಾಡ್ತದೆ, ಶುದ್ಧ ಮಲ್ಪುವುದು ಲೆಕ್ಕ. ಒಂಜಿ ಬಿಂಬ ಆವುಡಾಂಡ ಐಕ್ ಏತೋ ಪೆಟ್ಟು ಪಾಡುದೆ ಆಚರಣೆ. ಐನು ಬೆಚ್ಚ ಮಲ್ಪುದೆ ಐನು ತುಂಡು ಮಲ್ಪುದೆ ಕತ್ತರಿ ಬಾಡಿ ಅವು ಮಾತ ದೋಷ ಅಂದು ಲೆಕ್ಕ. ಆ ಇಟ್ಟು ದಾಯಿತ ಬಿಂಬಡು ದೋಷ ಇತ್ತಂಡಲ್ಲ ಅವು ಮಾತ ಪರಿಹಾರ ಆಗುವುದು ನಿವಾರಣೆ ಆಗುವುದಂಡ ಅಭಿಷೇಕ ಸೇವೆ ಆಗುವುದು ಒಂದು ಲೆಕ್ಕ. ಇತ್ತೆ ಬಿಂಬ ಶುದ್ಧ ಇರಬಹುದಾದ ಅಭಿಷೇಕ ಆಗುವುದು. ಓಂ ಸಹಸ್ರಶೀರ್ಷಾ ಪುರುಷಃ ಸಹಸ್ರಪಾದ ಭೂಮಿಂ ವಿಶ್ವಂ Thank you. नोषिकमीड्यो अध्वरेषु सनाच्च होता नव्यश्च सत्सि स्वाञ्चाग्ने तनुवं विप्रयस्वास्मभ्यं च सौभगमायजस्व गोभिर्जुष्टमयुजो निषिक्तं त्वमेन्द्र विष्णोरनुसञ्चरेम नाकस्य पृष्ठमभिसंवसानो वैष्णवीं लोक इह मादयन्ताम्। कात्यायनाय विद्महे कन्याकुमारि धीमहि तन्नो दुर्गिः प्रचोदयात्। यस्य स्मृत्या च नामोक्त्या पूजा यज्ञक्रियादिषु न्यूनं सम्पूर्णतां याति सद्यो वन्दे तमच्युतमनेन बिम्बशुद्धिकर्मणा श्री परमेश्वर प्रीयताम्। ओम तत्सत्। ಈಗ ವರ್ಣಾರ ಪಂಜುರ್ಲಿ ಇದು ಕಡ್ತಲ್ಲಿ ಯಾವುದು ಇದುವೆಲ್ಲ ಇದುವಾ ಎಲ್ಲ ಜಾಗಕ್ಕೆ ಒಂದು ಶಬ್ದ ಮಾಡಿ. ಇವತ್ತೆಲ್ಲ ನಾವೀಗ ಅಭಿಷೇಕ ಮಾಡಿದಂತಹ ಬಿಂಬ ಎಲ್ಲ ಇವತ್ತು ನಿದ್ರಾವಸ್ಥೆಯಲ್ಲಿ ಇರ್ತದೆ ಅಂತ ಲೆಕ್ಕ. ಪೂಜೆ ಮಾಡಿ ಆಯ್ತದಕ್ಕೆ ಅಭಿಷೇಕ ಎಲ್ಲ ಆಯಿತು, ಆಯಿತು, ನಿದ್ರಾವಸ್ಥೆಯಲ್ಲಿ ಇರ್ತದೆ ಅಂತ ಲೆಕ್ಕ. ಇವತ್ತು ನಾವೆಲ್ಲ ಎಚ್ಚರದಿಂದ ಇರಬೇಕು, ಅವರು ಮಲಗಿರ್ತಾರೆ. ನಾವು ನಾಳೆ ಮಲಗಿರುವಾಗ ಅವರು ಎಚ್ಚರದಿಂದ ಇರ್ತಾರೆ, ನಮ್ಮನ್ನು ಕಾಯ್ತಾರೆ. ಹಾಗೆ ಇವತ್ತು ನಾವು ಎಚ್ಚರದಿಂದ ಇರಬೇಕು ಎಲ್ಲರೂ ಕುಟುಂಬ. ಇನ್ನು ಒಂದೊಂದು ಕಡೆಯಲ್ಲಿ ಒಂದೊಂದು ಹೋಮ ಪೂಜೆ ಇದೆಲ್ಲ ಶುರು ಆಗ್ತದೆ. ನಾವು ಅಲ್ಲಿ ಹೋಗಿ ಅಲ್ಲಿ ದೀಪ na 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 na. सर्वथा विघ्नं कुरु मे देवा सर्वकार्येषु सर्वदा। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरि नारायणे नमोऽस्तुते। रविशशिकुजसौम्याश्चक्रवन्द्यश्च शुक्रो दिनकरसुतराहु केतवः क्षेत्रबालाः कमलजहरिरुद्राः पार्वती विघ्नराजः सकलमुनय एते मङ्गलं नो दिशन्तु। ಚೇತನ್ ಆವಡ ನಮ್ಮ ಕುಟುಂಬದ ಮಾತ್ರ ಒಂಜಿ ಭಾವನೆಯನ್ನು ಮಳ್ತೊಂದು ಬರ್ತದೆ. ಅಂಚನೆ ನಮ್ಮ ಮಲ್ಲ ಸಂಕಲ್ಪ ದೈವ ಪ್ರತಿಷ್ಠೆ ಆಗುವುದು. ವಿಶೇಷವಾದ ಐದು ಎಲ್ಲದ ದಿನ ನಮ್ಮ ಮಳ್ತೊಂದು ದೈವ ಪ್ರತಿಷ್ಠೆ. ಆ ದೈವ ಪ್ರತಿಷ್ಠೆ ಆಗುಡಾಂಡ ವಾಸ್ತು ಪೂಜೆ, ವಾಸ್ತು ಬಲಿ, ಹೋಮ ಇದು ಮಾತ್ರ ಆಗುದು. ಅವು ಮಳ್ಕೊಡಾಂಡ ಈ ಕಟ್ಟಣ ಎರನ ಕೈತ ನಿರ್ಮಾಣ ಆಗ್ತದೆ. ಅಕ್ಲೆನ ಗೌರವಿಸ, ಅಕ್ಲೆನ ಮನಸ್ಸು ಸಂತೋಷ ಆಗುದು, ಅಕ್ಲು ಬುಡ್ದು ಕೊಡು ಪಕ್ಕ ಮಾತ ಕಾರ್ಯನ ಅವರು ಮಳ್ಕೊಡು ಅಂದರೆ ಇದೆ. ಚೇತನ್ ಕುಮಾರ್ ಈ ಕಟ್ಟಣನ್ನು ಕೊರ್ಲುಡು ಆಯ ಪ್ರಕಾರವಾದ ಸೂತ್ರ ಪ್ರಕಾರವಾದ ಆ ನಿರ್ಮಾಣ ಮಾಡ್ತದೆ ಕೊರತೆ ಸಮಯಕ್ಕೆ ಸರಿಯಾದ ಹೂವೆ ಒಂಜಿ ಚ್ಯುತಿ ಬರಲ್ಲ ಅಂದ ಚಂದವಾದ ಈ ಕಟ್ಟಣ ನಿರ್ಮಾಣ ಆತದೆ. ಒಂದೊಂಜಿ ಕೆಲಸಕ್ಕೆ ಒಂದೊಂಜಿ ಜನ ಎಡ್ಡೆ ನಿಪುಣರಲ್ಲಿ ಆ ರೀತಿ ಇಂಜಿನಿಯರ್ ಕೆಲಸದ ಎಡ್ಡೆ ನಿಪುಣ ತೆರಿನ ಈ ಕಟ್ಟಣ ಆಯ ಪ್ರಕಾರವಾಗಿ ಎಡ್ಡೆ ರೀತಿಯ ಇದು ನಿರ್ಮಾಣ ಮಾಡ್ತು ಕೊಡ್ತೇವೆ. ಅರೆಡ ಕುಟುಂಬದಕ್ಕೆ ಮಾತ್ರ ಕೇಳೋಣ ಇಂಕ್ಲೆ ಕೊರನಂಚಿತನ ಆರೆಗಾವು ಆರ್ನ ಬೇಲೆ ರಕ್ಲೆಗಾವು ಕೊರನಂಚಿತನ ಕಾಸುಡಾದಿ ನಮ್ಮ ಪರಸ್ಪರ ವ್ಯವಹಾರಡಾದಿ ಆಹಾರಡಾದಿ ದಾಯ್ತವೇ ಒಂಜಿ ಚ್ಯುತಿ ಬತ್ತಿತ್ತಿತ್ತಂಡ ಇಂಕ್ಲೆನ ಕುಟುಂಬದಕ್ಲೆನ ಕೈಟ್ ದಾಯ್ತಂಡ ಲೋಪದೋಷ ಬತ್ತಿತ್ತಂಡ ಇದು ಮಾತ್ರ ಮನಸ್ಸದ ದಿಯರ ಸಂತೋಷ ಮನಸ್ಸದು ಎಂಕ್ಲೆದು ಕುಟುಂಬದಕ್ಲೆದು ಈ ಕಟ್ಟಣ ಇದನ್ನು ಬುಡ್ದು ಕೊರು. ಅಂಚನೆ ಎಲ್ಲದ ದೈವ ಪ್ರತಿಷ್ಠೆಗೆ ಈರು ಇಲ್ಲಾಂದಕ್ಲೆ ಮಾತ್ರ ಬತ್ತದು ದೈವದ ಪ್ರಸಾದನ ಸ್ವೀಕಾರ ಮಾಡ್ತದೆ, ಮನಸ್ಸು ಮಾಡ್ತದೆ ಪೂರ್ವ ಇದರ ಮನಸ್ಸು ಸಂತೋಷ ಆಯರಬೂಡ ಕುಟುಂಬದಕ್ಲೆ ಮಾತ್ರ ಸೇರು ಕಿಂಚಿತ್ ಕಾಣಿಕೆ ಈರೆಗೊಂಜಿ ಗೌರವ ಸೂಚ್ಯವಾಗಿ ನಮ್ಮ ಕೊರೊಂದುಲ್ಲ ಇದರ ಸಂತೋಷ ಮನಸ್ಸನ್ನು ಸ್ವೀಕಾರ ಮಾಡ್ತದೆ. ಇಂಕ್ಲೆಗೆ ಆಯ್ನ ಕಟ್ಟಣ ಇವೆಂದು ಗುರುತು ಕೊಡುವುದು ಕುಟುಂಬದಕ್ಕೆ ಕೇಳೋದು ಅಕ್ಲನ್ನು ಅಕ್ಲ ಪಣ್ಣೋಡಾಗಿ ನಾನು ಪಣ್ಣು ಎಂದಾಯ್ತು ಪಣ್ಣಿಯರಿಂದ ಎರಡು ವಾಕ್ಯ ಪಣ್ಣು ಸರಿ ಇರುವಲ್ಲಿ ಅಲ್ಲ ಬಲತ್ತ ಕೈ ಪಕ್ಕ ಉಳ ಇವತ್ತು ಬಲತ್ತ ಕಾಲು ಉಳ ಇದೆ ಸರಿ समर्पयामि। सोमार्पणे ताम्बूलं समर्पयामि गन्धादि पञ्चोपचारैः सम्पूज्य सकलाराधनैः समर्चितमस्तु द्वादशां पूजां करिष्ये। ॐ सुमुखाय नमः, ॐ एकदन्ताय नमः, ॐ कपिलाय नमः, ॐ गजाननाय नमः, ॐ लम्बोदराय नमः, ॐ विकटाय नमः, ॐ विघ्नराजाय नमः, ॐ गणाधिपाय नमः, ॐ गौर्येन्द्राय नमः, ॐ गणाध्यक्षाय नमः, ॐ कालचन्द्राय नमः, ॐ गजाननाय नमः, गणपतये नमः। द्वादशां पूजां समर्पयामि। ध्यायामि, ध्यानं समर्पयामि, आवाहनं समर्पयामि, पाद्यं समर्पयामि, अर्घ्यं समर्पयामि, आचमनं समर्पयामि, स्नानं समर्पयामि, वस्त्रं समर्पयामि, पीठं समर्पयामि, आभरणं समर्पयामि, गन्धं समर्पयामि, अक्षतान् समर्पयामि, पुष्पाणि समर्पयामि, कुङ्कुमात्तापयामि, वनस्पतिरसोत्तमो गन्धाढ्योत्तमः सर्वदेवानां लोकोऽयं प्रतिगृह्यतां। कुङ्कुमात्तापयामि, दीपं दर्शयामि। हरिः ॐ गणानां त्वा गणपतिगुं हवामहे कविं कवीनामुपमश्रवस्तवम् ज्येष्ठराजं ब्रह्मणां ब्रह्मणस्पत आनशृण्वन्नोतिभिः सेदसादनम् श्रीविघ्नेश्वराय नमः। ॐ स्योदा पृथिवी भवान् निवेशनी यच्छादः शर्म सप्रधाः भूम्यै नमः। ॐ क्षेत्रस्य पतिना वयगं हितेनेव जयामसि गामश्वं पोषयित्वा स नो मृडातीदृशे क्षेत्रपालाय नमः। ॐ वास्तो ओष्पते प्रतिजानीह्यस्मान् स्वावेशो अनमीपो भवानः यत्वेमहे प्रतितन्नो जुषस्व शन्न एधिद्विपदे शञ्चतुष्पदे वास्तोष्पतये नमः। ॐ इदं विष्णुर्विचक्रमे त्रेधानि दधे पदं समूढमस्य पाकं सुरे यो वेदादौ स्वरः प्रोक्तो वेदान्ते च प्रतिष्ठितः तस्य प्रकृतलेनस्य यः परः स महेश्वरः। फलतट्टे मणिट्टि इदं फलं मया देव स्थापितं पुरतस्तव तेन मे सफलावाप्तिर्भवेज्जन्मनि जन्मनि पूर्णफलं समर्पयामि। ಅತ್ಯಂತ ಪುಣ್ಯಪ್ರದವಾಯಿನಂಚಿತ್ತಿನ ಶುಭ ದಿನಟ್ ನಮ್ಮ ಮಾತವು ಇನಿ ಗುರುವಾರ ವಿಶೇಷವಾದ ಇನಿ ರಾಕ್ಷೋಘ್ನ ಹೋಮನ ಮಳ್ತೊಂದುಳ್ಳ ವಾಸ್ತು ಪೂಜೆನ ಮಳ್ತೊಂದುಳ್ಳ ಅಂಚನೆ ಕಲಶ ಪ್ರತಿಷ್ಠೆ ಕಲಶ ಪೂಜೆನ ಮಳ್ತೊಂದುಳ್ಳ. ಶ್ರೇಯಾಂಸಿ ಬಹುವಿಘ್ನಾನಿ ಸಂಭವಂತಿ ಕಲೋ ಯುಗೆ ತದು ವಿಘ್ನ ಪರಿಹಾರಾರ್ಥಂ ಪ್ರಾರ್ಥನಾ ಕರಣಂ ಶುಭಂ ಪಣ್ಪುನಂಚಿತ್ತನ ಶಾಸ್ತ್ರವಾಕ್ಯ ಉಂಟು. ಶ್ರೇಯಾಂಸಿ ಬಹುವಿಘ್ನಾನಿ ನಮಕ್ಕೆ ಎಡ್ಯಾವು ಸಂಸಾರಗೆ ಎಡ್ಯಾವು ಕುಟುಂಬದಕ್ಕಿಗೆ ಮಾತ್ರ ಎಡ್ಯಾವುದು ಒಂದು ದಾಯಿತ ಎಡ್ಡೆ ಕಾರ್ಯಗನಿಗೆ ಪಿದಾಡಬಾರದು. ಇಕ್ಕ ನೂತೆಣ್ಮ ವಿಘ್ನ ಬರ್ಪು ಅಡೆತಡೆ ಬರ್ಪು ಸಮಸ್ಯೆ ಬರ್ಪು ತೊಂದರೆ ಮಾತ ಬರ್ಪುಂಡು ವೈಕ್ ಎಡ್ಡೆ ಕಾರ್ಯಗೆ ಹಾಳು ಕಾರ್ಯಗೆ ಬರ್ಪುಚ್ಚಿ ದಾಯ್ತೆಗೆ ತದ್ ಸಂಭವಂತಿ ಕಲವು ಯುಗೆ ಇಂದಿನ ಕಲಿಯುಗ ಅಂದು ಪಣ್ತೀವಿ. ಕಲಿಯುಗಟ್ಟೆ ಏಪಲ ಎಡ್ಡೆ ಕಾರ್ಯ ಆತು ಸುಲಭವಾದ ಆಪುಚ್ಚಿ ತದು ವಿಘ್ನ ಪರಿಹಾರಾರ್ಥಂ ನಮಕ್ಕೆ ಬರ್ಪುನಂಚಿತ್ತಿನ ವಿಘ್ನ ತೊಂದರೆ ಅಡೆತಡೆ ಸಮಸ್ಯೆ ದಾಯ್ತೆ ಮಾತ ಉಂಡು ಅವು ಮಾತ ದೂರ ಆವೋಡಾಂಡ ನಿವಾರಣೆ ಆವೋಡಾಂಡ ನಮಕ್ಕಿತ್ತನಂಚಿತ್ತನ ಒಂಜೇ ಒಂಜಿ ಸಾಧಿ ಅವು ದಾಯ್ತ ಒಂದು ಕೇಂಡ ಪ್ರಾರ್ಥನಾ ಕರಣಂ ಶುಭಂ ಪ್ರಾರ್ಥನೆ ಮಳ್ಪೋಡು ಏರ್ನ ಕೈತಾಲು ಪ್ರಾರ್ಥನೆ ಮಳ್ಪೋಡು ದೈವ ದೇವರನ್ನ ಕೈತಾಲು ಪ್ರಾರ್ಥನೆ ಮಳ್ಪೋಡು ಪ್ರಾರ್ಥನೆ ಮಳ್ತನೆ ಇಟ್ಟು ದಾಯ್ತ ತಿಕ್ಕೊಂಡು ಶುಭ ಹಾಕೊಂಡು ಎಡ್ಡೆ ಹಾಕೊಂಡು ಒಂದು ಪಂಟೆ ಎಡ್ಡೆ ಕಾರ್ಯಕ್ಕೆ ಬಿದಾಡ್ನಾಗ ಪ್ರಾರ್ಥನೆ ಪ್ರಾಮುಖ್ಯ ಅಂದು ಪಂಟೆ. ನಮ್ಮ ಪ್ರಾರ್ಥನೆ ಎಂಚೆ ಕೂಡು ನಮ್ಮ ಮಳ್ಪುನಂಚಿತ್ತನ ಪೂಜೆ ಎಂಚೆ ಕೂಡು ಅಂತ ಕೇಂಡ ಶುದ್ಧ ಮನಸ್ಸಡಿ ಶುದ್ಧ ಮನಸ್ಸಿಡು ಆ ದೈವ ದೇವರನ್ನ ಸೇವೆ ಮಳ್ತಂಡ ಮಾತ್ರ ಐಕ್ ಫಲ ಅಂದು ಪಂಡಿ ನಮ್ಮ ಮಳ್ತನಂಚಿತ್ತನ ಪೂಜೆ ಸಾರ್ಥಕ ಅಂದು ಪಂಡಿ. ದೇವರಿಗೆ ಕೊರುಪುನಂಚಿತ್ತನ ಪೂ ಕಮ್ಮಿ ಆಂಡಲ ತೊಂದರೆ ಪರಂದು ಕಮ್ಮಿ ಆಂಡಲ ತೊಂದರೆ ಹೂ ಕಮ್ಮಿ ಆಗಿರಬಲ್ಲಿ ನಮ್ಮ ಭಕ್ತಿ ನಮ್ಮ ಶ್ರದ್ಧೆ ಇಂದು ಕಮ್ಮಿ ಆಗಿರ ನಿಕ್ಲೆನ ಭಕ್ತಿಗೆ ನಿಕ್ಲೆನ ಶ್ರದ್ಧೆಗೆ ಸರಿಯಾಯಿನಂಚಿತ್ತನ ಫಲ ಖಂಡಿತವಾದ ಪ್ರಾಪ್ತಿಯಾಗ್ತದೆ. ಕುಟುಂಬದಕ್ಕೆ ಮಾತ್ರ ಸೇರಿದು ಅಣ್ಣೀರು ಪಣ್ಲೆಕ್ಕ ಜೋಯಿಷರು ಪಣ್ಲೆಕ್ಕ ಪ್ರಶ್ನೆಡು ತೋಜದ ಬತ್ತನ ಪ್ರಕಾರ ಮಾತ ಕಾರ್ಯನು ಈತು ಮುಟ್ಟ ಈ ಮಣ್ಣಿಡು ಮಳ್ತೊಂದು ಬತ್ತದೆ. ಮಲ್ಲ ಕಾರ್ಯವು ಪ್ರತಿಷ್ಠೆ. ಶುರುಕ್ಕು ದೈವ ಊಳು ಪ್ರತಿಷ್ಠೆ ಆಗುಡು ಒಂದು ಕೇಂಡ ಚಾವಡಿ ಅತ್ತು ನಮ್ಮ ಹೃದಯಡ್ ಶುರುಕ್ಕು ಪ್ರತಿಷ್ಠೆ ಆಗುಡು ನಮ್ಮ ಮನಸ್ಸಿಡ ದೈವ ಪ್ರತಿಷ್ಠೆ ಆಂಡ ಮಾತ್ರ ಎಲ್ಲ ಮಂಚೆಡ್ ಪ್ರತಿಷ್ಠೆ ಆಗ ಸಾಧ್ಯ. ಕುಟುಂಬದ ಕ್ಲೇನ ಮನಸ್ಸಿಡ ಮಾತ ಇತ್ತೆ ಪ್ರತಿಷ್ಠೆ ಆತಡ್ ದೈವ. ಆ ಮನಸ್ಸಿಡಿತ್ತಿನ ದೈವನ್ ಎಲ್ಲೆ ಮಂಚಡ್ ಪ್ರತಿಷ್ಠೆ ಮಾಡ್ತದೆ. ಅಂಚಿನ ಒಂದು ಎಡ್ಡೆ ಕಾರ್ಯಕ್ಕೆ ನಾವು ಬಿದಾಡ ಶುರುಕ್ಕು ಹೊಸತ್ತಾದ ಕಟ್ಟನಂಚಿತನ ಕಟ್ಟಣನ್ನು ಶುದ್ಧ ಮಾಡಿಕೊಂಡು ಇಂದಿಟ್ಟು ಶುದ್ಧ ಮಾಡಿ ಪಾಪ ಅಂತ ಅಂಚಿನ ಪಾಪ ಅಂಚಿನ ದೋಷ ನಿವಾರಣೆ ಆವುಡಾಟ ವಾಸ್ತು ಪೂಜೆ ಮಾಡಿಕೊಂಡು ರಾಕ್ಷೋಭನ ಹೋಮ ಮಾಡಿಕೊಂಡು ಏಕಬೋಡಾದ ಶುದ್ಧನು ಬೋಡಾದ ಕಲ್ಲು ತುಂಡು ಮಡ್ಪಿಯರ ಬಲ್ಲಿಂದ ಶಾಸ್ತ್ರ ಮಾಡಿ ಕಲ್ಲು ತುಂಡು ಮಡ್ಕೊಂಡಲ್ಲ ಪಾಪ ದೋಷ ಗೋಡ ನಿರ್ಮಾಣ ಮಾಡಿಕೊಂಡಾಗ ಕಲ್ಲು ಅನಿವಾರ್ಯ ತುಂಡು ಮಾಡಿಕೊಂಡಾಗ ಅಂಚಿನ ದೋಷ ನಿವಾರಣೆಗೆ ಬೋಡಾದ ಪೂಜೆ ಮಾಡ್ಕೊಂಡು ಅಂಚಿನ ಪೊಯ್ಯೆಡ್ದಲ್ಲ ದೋಷ ಎಂಚ ಬರ್ಕೊಂಡು ಕೇಂದ್ರ ಸುದರ್ಶನ ಹೋಮ ಪ್ರೇತ ಉಚ್ಚಾಟನೆ ಐದು ಮಾತ್ರ ಓಣಿಗೆ ಪಾಡವನ್ನು ಸುದಿಟ್ಟು ಪಾಡವ ಪಿಂಡ ಆ ಪ್ರತಿಮೆಯನ್ನು ಮಾತ್ರ ಸುದಿಟ್ಟು ವಿಸರ್ಜನೆ ಮಾಡಿ ಅವೇ ಸುದಿಟ್ಟು ಕೊಯ್ಯ ಮತ್ತೊಂದು ವರ್ಷ ಗೋಡೆಗೆ ಪಾಡವ ಇದು ಮಾತ್ರ ದೋಷ ಅಲ್ಲ. ಕಲ್ಲೆಡ್ದು ಬತ್ತನಂಚಿತ್ತನ ದೋಷ, ಭೂಮಿ ಗರಿತನಂಚಿತ್ತನ ದೋಷ, ಕೊಯ್ಯೆಡ್ದು ಬತ್ತನಂಚಿತ್ತನ ದೋಷ, ನನೊಂಜಿ ದೋಷ ಒಂದು ಮರದ ಪ್ರತ್ಯರ ಬಲ್ಲಿ ಶಾಸ್ತ್ರ ಮರಕ್ಕೆಲ್ಲ ಜೀವ ಹಳ್ಳಿ ಬಾಕಿಲ ಅವಡಾಂಡ ನಂಗೆ ಮರ ಅನಿವಾರ್ಯ. ಆ ಮರ ಕಟ್ಟಂದಲ್ಲ ದೋಷ ಅಥವಾ ಈ ಜಾಗೆಡು ಮರ ಇತ್ತಿಂದ ಐದು ಕಟ್ಟಣದ ಆ ಮರ ಕಟ್ಟನಂಚಿತ್ತನ ಮಾತ ದೋಷದ ನಿವಾರಣೆಗೆ ಕೂಡ ವಾಸ್ತು ಪೂಜೆ ರಾಕ್ಷೋಭನ ರಾಕ್ಷಸಿ ಶಕ್ತಿ ಪಂಟು ಈ ಜಾಗೆಡು ಇತ್ತಿಂದ ಅವು ಮಾತ ದೂರ ಆಗುವ ದೈವೀ ಶಕ್ತಿ ನೆಲೆಯ ರಾಕ್ಷೋಭನ ರಕ್ಷೆಗೆ ಬೋಡ ಸುದರ್ಶನ ಹೋಮ ಮಾಡ್ತಿದ್ದ ಏತು ಫಲ ಉಂಟು ವೇ ಫಲ ಇಲ್ಲಿ ಮಾಡ್ತಿದ್ದ ಹೋಮ ಆ ದೇವತೆ ಅಗ್ನಿ ಮಧ್ಯವು ಆವಾಹನೆ ಮಾಡ್ತಾರೆ ಉಪ್ಪುಡ್ದು ಆಹುತಿ ಕೊರಿಯರು ಉತ್ತರಣೆ ಪಡ್ಕೊಂಡಂಚಿತನ ಕಡ್ಡಿಡ್ದು ಸಮಿಧ ಹಿಡಿದು ಆಹುತಿ ಕೊರಿಯರು ನೀಟು ಆಹುತಿ ಕೊರಿಯರು ಭೂತ ಹಿಡಿದು ಆ ಹೋಮ ಆಯರುವುದು ಆಯ ಪ್ರಕಾರವಾದ ಸೂತ್ರ ಪ್ರಕಾರವಾದ ನಿರ್ಮಾಣ ಮಂಟನ ಇಲ್ಲ ದಾಯಿತ ವಾಸ್ತುದೋಷ ಇಟ್ಟಂಡಲ್ಲ ವಾಸ್ತುದೋಷ ನಿವಾರಣೆ ಆಗುವಾಗ ವಾಸ್ತು ಪೂಜೆ ಮಾಡಿ ಬ್ರಹ್ಮದೇವರ ಮಧ್ವದ ಪೂಜೆ ಮಾಡ್ತದೆ ಉಪದೇವತೆ 53. Prana. ಒಡೆಯಂಜಿ ವಿಘ್ನ ತೊಂದರೆ ಅಡ್ಡಿ ಆಗಲ್ಲ ಬರಂದೆಲ್ಲ ಮಾತ ಕಾರ್ಯಕ್ರಮಲ್ಲ ನೆರವೇರಿಸಾದ ಫಲ ಕಾಣಿಕೆ ಪುಷ್ಪನು ದೇವರ ದೈವದ ಕೈತಾದ ದೇವರು ಭಕ್ತಿಪೂರ್ವಕವಾದ ಚಿತ್ರ ವಂದನಾಮಿ ಗಜಾನನ ಪರಿಪಾಠ ನಮಸ್ಕಾರ. ಜಾಗಟ ಮತ್ತೊಂದು ಬನ್ನಾಗ ಹಾಕಿರ ಬನ್ನ इदं फलं मया देव स्थापितं पुरतस्तव येन मे सफलावाप्तिर्भवेत् जन्मनि जन्मनि. इदं फलं मया देव स्थापितं पुरतस्तव येन मे सफलावाप्तिर्भवेत् जन्मनि जन्मनि. इदं फलं मया देव स्थापितं पुरतस्तव येन मे सफलावाप्तिर्भवेत् जन्मनि जन्मनि. ಕೈ ಮುಗಿದೆ ಇದು ಮುಟ್ಟ ಕುಟುಂಬದ ಮಾತ ಸೇರಿದು ಮೂರು ತಂಬಿಲ ವಾರ್ಷಿಕ ಕಾರ್ಯಕ್ರಮ ಸರಿ ಯಥೋ ವರ್ಷಡು ಈ ಕಟ್ಟಣಡು ಈ ಒಂಜಿ ಆಲಯಡು ದೈವಾರಾಧನೆ ಕುಟುಂಬದ ಮಾತ ಸೇರಿದು ಮಣ್ತೊಂದು ಪ್ರಶ್ನೆ ತೋಜಿದ ಪ್ರಕಾರ ಹೊಸ ಇಲ್ಲಾಗುವುದು ಅಣ್ಣರ ಪಂಡ್ಲೆಕ್ಕ ಆಯ ಪ್ರಕಾರವಾದ ಇಲ್ಲ ನಿರ್ಮಾಣ ಆತಂಡು ಎಲ್ಲ ದಿನ ಆ ಇಲ್ಲೊಕ್ಕೆಲ್ಲ ಆಯರುಳ್ಳ ದೈವ ಪ್ರತಿಷ್ಠೆಯ ಹೊಸ ಇಲ್ಲ ಆಯರು ಅಂಡ ಮಂಚ ಹಿಡ್ದು ದೆಪ್ಪೊಡಾಣ ಒಂದು ಸಾನ್ನಿಧ್ಯನ ದೆಪ್ಪೊಡಾಣ ಉಂಡ ಬೀಡ್ದು ಕುಟುಂಬಕ್ಕೆ ಮಾತ ಇತ್ತದು ಕೈ ಮುಗಿತದೆ ಪ್ರಾರ್ಥನೆ ಮಾಡಿಕೊಳ್ಳುವ ಲೆಕ್ಕ. ಇದು ಮುಟ್ಟ ಇದನ್ನ ಆರಾಧನೆ ಭಕ್ತಿಡೆ ಶ್ರದ್ಧೆ ಇಂದ್ಲಿ ಗೊತ್ತಿದ್ದನ ಚಿತ್ತನ ರೀತಿಡು ಆರಾಧನೆ ಮಾಡ್ಕೊಂಡು ಬರ್ತದ ಮಾಡ್ತನ ಚಿತ್ತನ ತಂಬಿಲಡ ಆಗುದು ಕೊರನನ್ ಚಿತ್ತನ ಓವೇ ಒಂದು ಸೇವೆಡಾದಿಕ್ಕು ಭಕ್ತಿಡಾದಿಕ್ಕು ನಮ್ಮ ಶ್ರದ್ಧೆಡಾದಿಕ್ಕು ಪಾಟ್ನಂಚಿತ್ತನ ಕೂಟಾದಿಕ್ಕು ಕೊರನಂಚಿತ್ತನ ತಂಬಿಲಡಾದಿಕ್ಕು ಓವೇ ಒಂಜಿ ಲೋಪಾದೋಷ ಬತ್ತಿದ್ದಂಡ ಐಕ ಮಾತ ಕ್ಷಮೆನ ಕೊರತು ಮನ್ಯಸಾದು ಕೊರನಂಚಿತ್ತನ ಮಾತ ಸೇವೆಲ್ಲ ಆ ಸಾನ್ನಿಧ್ಯ ಸ್ವೀಕಾರ ಮಾಡ್ತದೆ ಇಂಕ್ಲಿಗೆ ಪೂರ್ಣವಾದ ಅಪ್ಪಣೆ ಕೊಡುವುದು. ಈತ ಮುಟ್ಟ ಈ ಮಣ್ಣಡು ಈ ಕಟ್ಟಣಡು ಈ ಒಂದು ಆಲಯಡು ಇಂಕ್ಲಿನ ಆರಾಧನೆ ಎಂಚ ಮಾಡ್ತೊಂದಿದ್ದ. ಅಂಚನೆ ನಾನು ದುಂಬುಗು ಹೊಸ ಇಲ್ಲ ನಿಕ್ಲೆನ ಆರಾಧನೆ ಎಂಗ್ಲೆ ಕುಟುಂಬದ ಮಾತ ಸೇರಿದ ಮಲ್ಪೇರುಳ್ಳ ಐಕ್ ಪೂರ್ಣವಾದ ಅಪ್ಪಣೆ ಕೊಡು ಆಶೀರ್ವಾದ ಮಲ್ಪೊಡು ಆ ಬಿಂಬಡಿತ್ತಿನಂಚಿತ್ತನ ದೀಪಡಿತ್ತಿನಂಚಿತ್ತನ ಕಡ್ತಲೆ ಮಣಿಟ್ಟಿತ್ತಿನಂಚಿತ್ತನ ಮಾತ ಶಕ್ತಿಲ ಆ ಹೊಸ ಇಲ್ಲಿಗೆ ಬತ್ತದ ಕುಟುಂಬದ ಮಾತ ರಕ್ಷಣೆ ಮಲ್ಪೊಡು ಅವಳಿತ್ತದ ಎಂಕ್ಲೆನ ಕುಟುಂಬದ ಕಾತ ರಕ್ಷಣೆ ಮಲ್ಪೊಡು ಒಂದು ಕುಟುಂಬದ ಮಾತ ಸೇರಿದು ಭಕ್ತಿಯ ಶ್ರದ್ಧೆ ಸಾನ್ನಿಧ್ಯದ ತರೆ ತಗ್ಗಾದ ಮಲ್ಪುನಂಚಿತ್ತಿನ ಪ್ರಾರ್ಥನೆ. ನಮಸ್ತೆ. I don't know. भवन्ति एतावन्तो वै देवानां समाः। त एनं पुनः सुवन्दे राज्याय एव राजा भवति बहुत्वैव पश्वायै बह्वजाविकायै बहुव्रीहियवायै बहुमाषिलायै बहुहिरण्यायै बहुहस्तिकायै बहुदासपुरुषायै रयिमत्यै पुष्टिमत्यै बहुराजस्तोषायै राजास्तु राजाधिराजाय प्रसह्य साहिने नमो वयं वै श्रवणाय कुर्महे समे कामान् कामकामाय मह्यम् कामेश्वरो वै श्रवणो अनन्तरायाय सर्वस्तोमोतिरात्रमुत्तममहर्भवति सर्वस्याप्त्यै सर्वस्य जित्यै सर्वमेव तेनाप्नोति सर्वं जयति यो वेदादोस्वरः प्रोक्तो वेदान्ते च प्रतिष्ठितः तस्य प्रकृतिलीनस्य यः परः स महेश्वरः। ब्रह्मा गुरुर्विष्णुर्गुरुः साक्षात् महेश्वरः गुरुरेव तत्सर्वं तस्मै श्रीगुरवे नमः। वक्रतुण्डमहाकाय कोटिसूर्यसमप्रभा अविघ्नं कुरु मे देव सर्वकार्येषु सर्वदा सर्वमङ्गलं कुरु सर्वदा। दैविकं मानुषं यच्छाध्वसं समुपस्थितम् अपनुद्यत तत्सर्वं तन्नः शान्तिं कुरु प्रभो। भयं प्रवर्तते यद्यद्विपदां च चतुष्पदां रक्षोभूतपिशाचेभ्यस्तनुदस्व ततस्पर्शं राजारितस्कराज्ञं वृषस्त्रशृङ्गविषादिभिः। ವಿಶೇಷವಾಯಿನಂಚಿತ್ತನ ರಕ್ಷಣೆ ಕೊಡು ಆಯ್ತ ದೋಷ ಇತ್ತಂಡಲ್ಲ ಭೂಮಿ ಸಂಬಂಧವಾಯಿನಂಚಿತ್ತನ ದೋಷ ಪಟ್ಟಣ ಸಂಬಂಧವಾಯಿನಂಚಿತ್ತನ ದೋಷ ಆ ವಾಸ್ತು ನಿವಾರಣೆಗೆ ಕೂಡ ಕಾರ್ಯವನ್ನು ಮಾಡ್ತದ. ವಿಶೇಷವಾದ ಇಲ್ಲದ ಶುಭ ದಿನಟ್ಟು ಶುಭ ಲಗ್ನದ ಶುಭ ಮುಹೂರ್ತದ ದೈವ ಪ್ರತಿಷ್ಠೆನ ನಮ್ಮ ಮಲ್ಪ್ಯರುಳ್ಳ ವರ್ಣರ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಅಂಚನೆ ಕಲ್ಲುರುಟಿ ಗುಳಿಗ ಇದು ಸಾನ್ನಿಧ್ಯನು ಈ ಮಣ್ಣಿನ ಕುಟುಂಬದಕ್ಕೆ ಮಾತ್ರ ಸೇರಿದ ಪ್ರತಿಷ್ಠೆಯನ್ನು ಮಲ್ಪೇರುಳ್ಳ ಇನ್ನು ಮಾತ ಗ್ರಾಮದ ದೇವರು ಸೀಮೆದ ದೇವರು ಮಾತ ದೈವ ಸಾನ್ನಿಧ್ಯ ಗುರು ಹಿರಿಯಕ್ಕೆ ಮಾತ ಇದ್ದದ ಆ ಕಾರ್ಯಕ್ರಮವನ್ನು ಕೊರಲೋಡು ನೆರವೇರಿಸಾದ ಒಂದು ಆಪತ್ತು ಬರೆಯನ್ ಲೆಕ್ಕ ಅಪಮೃತ್ಯು ಅಕಾಲ ಮೃತ್ಯು ಘೋರ ಮೃತ್ಯು ಮಹಾಮೃತ್ಯು ದೋಷ ಮಾತ ಮೃತ್ಯು ಕಂಟಕ ಮಾತ ನಿವಾರಣೆಯಾದ ಕುಟುಂಬದ ಮಾತ ಉತ್ತರೋತ್ತರ ಅಭಿವೃದ್ಧಿ ಆಪುನ ಲೆಕ್ಕ ಈ ಇಲ್ಲಾಳು ದೈವ ಪ್ರತಿಷ್ಠೆಯನ್ನು ಮಳ್ತನ ಬುಕ್ಕ ಇಡೀ ಕುಟುಂಬಕ್ಕೆ ಎಡ್ಡೆ ಆಂಡು ಪಡ್ಕೊಂಡು ಸತ್ಯವಾಕ್ಯನ ದೈವ ದೇವರು ಅನುಗ್ರಹಿಸಾದ ಕುರುಡು ಪ್ರಾರ್ಥನೆ ಮಾಡ್ತದೆ. ಹಾರಯ್ಯ. बृहत्सामक्षत्रवृद्धविष्णयं विष्णुभूतशुभितं ग्रवीरम् इन्द्रस्तोमेन पञ्चदशेन मध्यमिदं वातेन सगरेण रक्षा वन्दे राजा वन्दे। बृहस्पतिः ध्रुवन्त इन्द्रश्चाग्निश्च राष्ट्रं ध्रुवम्। ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.